ܩܒܠܘܟܘܢ ܒܫܝܢܐ ܠܥܕܬܐ ܦܪܣܒܝܬܪܝܬܐ ܐܬܘܪܝܬܐ ܒܡܕܝܢܬܐ ܕSan Jose. ܐܕܝܘܡ ܝܠܗ ܚܕܒܫܒܐ 29 ܒܬܫܪܝܢ ܩܕܡܝܐ ܝܢ October ܫܢܬܐ ܕ2023. ܗܘܝܬܘܢ ܒܣܝܡ̈ܐ ܩܐ ܫܪܟܬܘܟܘܢ ܓܘ ܕܐܗܐ ܚܠܡܬܐ ܕܣܓܕܘܬܐ، ܗܪ ܗܕܟܐ ܐܚܬܘܢ ܟܐ ܒܚܙܝܬܘܢ ܠܢ ܥܠ ܩܢܬ 15 Create TV ܘܫܡܥܢ̈ܐ ܓܘ internet. ܓܪܓܐ ܕܐܗܐ ܫܒܬܐ ܝܠܗ ܡܢ ܐܦܣܝ̈ܐ ܩܦܠܐܘܢ ܕ5 ܓܪܓܐ 2، Ephesians chapter 5 verse 2، ܟܕ ܐܡܪܐ: ܘܚܕܘܪܘܢ ܒܚܘܒܐ، ܐܝܟ ܕܐܘܦ ܡܫܝܚܐ ܡܘܚܒܚ ܠܗ، ܘܣܘܦܝܐ ܠܗ ܓܢܗ ܡܢ ܒܕܠܢ، ܢܛܪܐ ܘܕܒܚܐ ܠܐܠܗܐ ܠܪܝܚܐ ܒܣܝܡܐ. And walk in love, as Christ also has loved us, and has given himself for us an offering and a sacrifice for God, for a sweet-smelling Savior. ܫܠܡܐ ܥܠܘܟܘܢ، ܫܟܘܪܢ ܐܠܗܐ ܩܕ ܝܗܒܠܗ ܐܗܐ ܦܪܣܬ ܥܡ ܐܘܚܕܕܐ ܕܙܡܚ ܐܕܝܘܡ ܠܐܟܐ. ܗܘ ܚܝܪܐ ܫܡܐ ܕܐܠܗܐ ܩܕ ܝܗܒܢ ܝܠܗ ܡܨܝܬܐ ܡܨܚ ܙܡܚ ܟܣ ܐܘܚܕܕܐ. ܗܪ ܗܕܟܐ ܡܢ ܐܠܗܐ ܒܛܠܒܢ ܐܠܗܐ ܝܗܒܠ ܡܨܝܬܐ، ܣܠܡܬܘܬܐ ܩܐ ܕܐܢܝ ܕܠܐ ܝܢܐ ܒܘܫ ܪܬܝ ܫܒܬܐ ܐܚܪܬܐ ܥܡܢ ܗܘܝ. ܐܕܝܐ ܒܩܪܚ ܠܡܙܡܘܪܐ ܕ18، ܝܘܕ ܚܝܬ. ܘܐܡܝܪܗ: ܟܐ ܡܚܒܢܘܟ ܝܐ ܡܪܝܐ ܚܝܠܝ، ܡܪܝܐ ܩܐܝ ܝܠܗ ܒܘܪܙܝ ܪܡܐ ܦܨܝܢܝ. ܐܠܗܝ ܘܐܝܣܪܝ ܒܬ ܣܒܪܢ ܒܝܗ، ܡܛܠܝ ܘܩܢܐ ܕܦܘܪܩܢܝ ܕܘܟܬܝ ܪܡܬܐ. ܡܫܘܒܚܐ ܒܬ ܩܪܢ ܠܡܪܝܐ، ܡܢ ܕܫܡܢ̈ܝ ܒܬ ܦܝܫܢ ܦܘܪܩܐ. ܟܪܝܟܢܘܢ ܚܒܠܐ ܕܡܘܬܐ، ܣܝܠܐ ܕܒܠܝܥܠ ܡܘܙܕܥܢܘܢ، ܚܒܠܐ ܕܫܝܘܠ ܚܕܝܪܢܘܢ، ܩܕܝܡܢܘܢ ܢܫܒܐ ܕܡܘܬܐ. ܟܕ ܐܩܠܐ ܐܠܝ ܩܪܐ ܠܝ ܠܡܪܝܐ، ܠܐܠܗܝ ܡܘܩܘܚ ܠܝ. ܫܡܥ ܠܝ ܡܢ ܗܝܟܠܗ ܩܠܗ، ܓܗܬܝ ܩܡܗ ܥܒܪܗ ܒܢܬܝܬܗ. ܫܥܫܠܗ ܪܓܕܠܗ ܐܪܥܐ، ܒܢܝܬܐ ܕܛܘܪ̈ܐ ܙܘܙܠܗܘܢ. ܫܥܫܠܗܘܢ ܣܒܒ ܚܡܠܗ ܐܠܗ. ܣܩܠܗ ܬܢܢܐ ܡܢ ܢܚܝܪ̈ܐ، ܢܘܪܐ ܡܢ ܦܘܡܗ ܐܟܠܗ. ܓܘܡܪ̈ܐ ܠܝܠܗܘܢ ܡܢܗ، ܡܘܟܦܠܗ ܫܡܝܐ ܨܠܝܠܗ، ܐܪܦܠܗ ܬܚܘܬ ܐܩܠܬ̈ܗ، ܪܟܝܒܠܗ ܥܠ ܟܪܘܒܐ ܦܪܚܠܗ، ܣܛܝܠܗ ܥܠ ܓܘܠܦܢܐ ܕܦܘܚܐ، ܡܘܬܒܠܗ ܚܘܝܐ ܣܬܪܗ، ܚܕܪ̈ܘܢܗ ܡܛܠܠܗ، ܚܘܝܐ ܕܡܝ̈ܐ ܥܝܒܐ ܕܪܩܝܥܐ. ܡܢ ܫܘܩܐ ܕܩܡܗ ܥܝܒ̈ܗ ܥܒܪܗܘܢ. ܒܪܕܐ ܓܘܡܪ̈ܐ ܢܘܪܐ. ܩܘܪܩܡܠܗ ܒܫܡܝܐ ܡܪܝܐ، ܥܠܝܐ ܝܗܒܠܗ ܩܠܐ ܒܪܟܬܐ ܓܘܡܪ̈ܐ ܕܢܘܪܐ. ܫܘܕܪܝ ܓܝܪ̈ܗ ܒܘܪܒܙܐ ܠܗ، ܒܪ̈ܩܐ ܡܢ ܪܒܐ ܚܒܝܛܐ ܠܗ. ܦܝܫܠܗܘܢ ܚܙܝܐ ܫܩܝܬ̈ܐ ܕܡܝ̈ܐ، ܦܝܫܠܗܘܢ ܓܠܝܐ ܒܢܝܬܐ ܕܒܪܝܬܐ. ܡܢ ܕܙܒܬܘܟ ܝܐ ܡܪܝܐ، ܡܢ ܫܡܬܐ ܕܢܦܣ ܕܢܚܝܪܘܟ. ܫܘܕܪܗ ܡܢ ܡܪܘܡܐ ܫܩܝܠܢܗ، ܓܪܝܫܢܗ ܡܢ ܡܝ̈ܐ ܪܒܐ. ܦܘܨܝܢܗ ܡܢ ܕܫܡܢ̈ܝ ܙܪܒܢܐ، ܡܢ ܣܢܝܢ̈ܝ ܣܒܒ ܙܘܪܒܢܗܘܢ ܡܢܝ. ܩܕܝܡܢܗܘܢ ܒܝܘܡܐ ܕܩܕܝ، ܗܘܐ ܠܗ ܡܪܝܐ ܣܢܕܬܐ ܐܠܝ. ܦܘܠܛܢܗ ܪܘܚܢܝ، ܚܠܝܨܢܗ ܣܒܒ ܒܣܡܠܗ ܠܗ ܒܝܝ. ܦܪܝܢܗ ܡܪܝܐ ܐܝܟ ܙܕܝܩܘܬܝ، ܐܝܟ ܕܟܝܘܬܐ ܕܐܝܕܬܝ ܡܘܕܥܪܗ ܐܠܝ. ܣܒܒ ܢܛܪܝ ܐܘܪ̈ܚܬܐ ܕܡܪܝܐ، ܠܐ ܗܘܐ ܠܝ ܥܨܝ ܡܢ ܐܠܗܝ. ܣܒܒ ܟܠܗ ܕܝܘܢܝ ܠܒܪܩܘܠܐ ܗܘܐ، ܩܢܘܢܝ ܠܐ ܡܘܥܒܪܝ ܡܢܗ. ܗܘܐ ܠܝ ܬܡܝܡܐ ܥܡܗ، ܢܛܪܝ ܓܢܝ ܡܢ ܥܘܠܐ. ܡܘܕܥܪܗ ܡܪܝܐ ܐܠܝ ܐܝܟ ܙܕܝܩܘܬܝ، ܐܝܟ ܕܟܝܘܬܐ ܕܐܝܕܬܝ ܩܡ ܥܝܢܗ. ܥܡ ܡܪܚܡܢܐ ܒܬ ܗܘܐ ܡܪܚܡܢܐ، ܥܡ ܓܒܪܐ ܬܡܝܡܐ ܒܬ ܗܘܬ ܬܡܝܡܐ، ܥܡ ܕܟܝܐ ܒܬ ܗܘܬ ܕܟܝܐ، ܥܡ ܦܠܝܡܐ ܒܬ ܟܐ ܗܘܬ ܦܬܝܠܐ. ܣܒܒ ܐܢܬ ܛܝܦܐ ܡܘܠܝܨܐ ܟܐ ܦܪܩܬ، ܥܝܢܐ ܕܪܡܢܐ ܟܐ ܡܟܦܬ. ܣܒܒ ܐܢܬ ܟܐ ܒܪܢܬ ܫܪܝܐ، ܡܪܝܐ ܐܠܗܝ ܟܐ ܒܪܢ ܚܘܝܐ. ܣܒܒ ܒܝܘܟ ܪܚܛ ܠܢ ܢܫܒܐ، ܒܐܠܗܝ ܫܘܪܐ ܠܢ ܫܘܪܐ. ܐܠܗܐ ܬܡܝܡܐ ܝܠܗ ܐܘܪܚܗ، ܚܒܪܐ ܕܡܪܝܐ ܣܪܘܦܐ ܝܠܗ. ܩܠܚܢ ܝܠܗ ܠܟܠܗ ܣܒܪܢܐ ܒܝܗ. ܣܒܒ ܡܢܝ ܝܠܗ ܐܠܗܐ ܫܒܘܩ ܡܢ ܝܗܘܐ؟ ܡܢܝ ܝܠܗ ܐܝܣܪܐ ܫܒܘܩ ܡܢ ܐܠܗܢ. ܐܠܗܐ ܟܐ ܚܠܨ ܠܝ ܚܝܠܐ، ܘܥܒܕ ܠܗ ܨܦܝܬܐ ܐܘܪܚܝ. ܒܥܒܕܐ ܐܩܠܬ̈ܝ ܐܝܟ ܐܝܠܐ، ܥܠ ܕܘܟܢ̈ܐ ܪ̈ܡܐ ܟܐ ܡܟܠܝ ܠܝ. ܡܠܘܦܐ ܐܝܕܬ̈ܝ ܠܦܠܫܐ، ܟܐ ܡܬܚܝ ܩܫܬܐ ܕܢܚܫܐ ܕܪ̈ܥܢܢܝ. ܝܗܒܠܘܟ ܩܬܝ ܡܛܠܐ ܕܦܘܪܩܢܘܟ، ܝܡܝܢܘܟ ܩܡ ܣܢܕܐ ܠܝ، ܡܓܚܟܬܘܟ ܩܡ ܓܪܘܣܐ ܠܝ. ܡܘܪܘܚ ܠܘܟ ܦܣܘܥܬܝ ܬܚܘܬܝ، ܠܐ ܫܥܫ ܠܗܘܢ ܒܨܘܪܐ ܕܐܩܠܝ. ܒܬ ܢܦܠܢ ܒܬܪ ܕܫܡܢ̈ܝ، ܒܬ ܡܛܢ ܠܗܘܢ، ܠܐ ܕܥܪܢ ܗܠ ܬܝܡܬܝܗܝ. ܛܘܚܛܚܐ ܠܝ ܠܐ ܡܨܝ ܠܩܝܡܐ، ܢܦܠ ܠܗܘܢ ܬܚܘܬ ܐܩܠܬ̈ܝ. ܩܡ ܚܠܨܬ ܠܝ ܚܝܠܐ ܕܦܠܫܐ، ܒܬ ܡܒܪܟܬ ܩܝܡܢ̈ܐ ܥܠܝ ܬܚܘܬܝ. ܕܫܡܢ̈ܝ ܝܗܒܠܘܟ ܩܬܝ ܓܕܠܝܗܝ، ܣܢܝܢ̈ܝ ܡܘܫܬܩܢ ܠܗܘܢ. ܥܒܝܕ ܠܗܘܢ ܗܘܪ ܘܠܝܬ ܗܘܐ ܦܪܘܩܐ، ܥܠ ܡܪܝܐ ܥܠ ܓܘܒܝܘܗ. ܕܘܩܕܩܐ ܠܗ ܐܝܟ ܥܦܪܐ ܩܡ ܦܘܚܐ، ܐܝܟ ܛܝܢܐ ܕܥܠܠܢ̈ܐ ܪܘܦܝܐ ܠܗ. ܩܡ ܦܠܛܬ ܠܝ ܡܢ ܕܘܝܕ ܛܝܦܐ، ܩܡ ܡܬܒܬ ܠܝ ܠܪܫܐ ܕܡܠܬ̈ܐ. ܛܝܦܐ ܕܠܐ ܝܕܥ ܠܝ ܒܬ ܦܠܚܝ ܠܝ، ܒܫܡܥܬܐ ܕܢܬܐ ܒܬ ܫܡܥܝ ܐܠܝ. ܒܢܝ̈ ܢܘܟܪ̈ܝܐ ܒܬ ܫܦܪܝ ܐܠܝ، ܒܢܝ̈ ܢܘܟܪ̈ܝܐ ܒܬ ܒܠܝ. ܒܬ ܪܬܪܬܝ ܡܢ ܕܘܟܢ̈ܐ ܕܥܨܝ̈ܐ. ܚܝܐ ܝܠܗ ܡܪܝܐ، ܒܪܝܟܐ ܝܠܗ ܐܝܣܪܝ. ܦܐܫ ܡܘܪܡܐ ܐܠܗܐ ܕܦܘܪܩܢܝ. ܐܠܗܐ ܝܗܒܢܐ ܕܬܘܠܐ ܩܬܝ، ܙܒܛܢܢܐ ܕܛܝܦ̈ܐ ܬܚܘܬܝ. ܟܐ ܚܠܨ ܠܝ ܡܢ ܕܫܡܢ̈ܝ، ܐܘܦ ܡܢ ܩܝܡܢ̈ܐ ܥܠܝ ܟܐ ܡܪܡܬ ܠܝ. ܡܢ ܐܢܫܐ ܕܙܠܘܡܝܐ ܟܐ ܦܨܬ ܠܝ. ܒܘܬ ܐܗܐ ܒܬ ܫܟܪܢ ܐܠܘܟ ܓܘ ܡܠܬ̈ܐ ܡܪܝܐ، ܠܫܡܘܟ ܒܬ ܙܡܪܢ. ܓܪܘܣܢܐ ܝܠܗ ܦܘܪܩܢܐ ܕܡܠܟ̈ܐ، ܥܒܕܢܐ ܕܫܦܩܬ ܡܫܝܚܐ ܠܕܪܐ، ܙܕܝܩܘܬܐ ܗܠ ܥܠܡ. ܐܡܝܢ. ܡܟܦܚ ܪܫܢ ܒܨܠܘܬܐ. ܝܐ ܐܠܗܐ ܒܒܐ، ܕܐܟܝ ܕܒܩܪܝܐ ܝܘܚ ܓܘ ܗܡܙܡܢܘܟ، ܕܘܝܕ ܡܠܟܐ ܒܐܡܪܐ ܝܠܗ ܩܕ ܐܢܬ ܝܘܬ ܡܪܝܐ ܐܠܗܘ، ܐܢܬ ܝܘܬ ܚܝܠܝ. ܡܪܝܐ ܐܢܬ ܝܘܬ ܩܝܝ، ܐܢܬ ܝܘܬ ܒܘܪܓܝ ܪܡܐ ܘܦܨܝܢܝ، ܐܠܗܝ ܐܝܣܪܝ، ܒܬ ܣܒܪܢ ܒܝܘܟ. ܗܘܝܬ ܐܚܢܢ ܙܐ ܝܐ ܡܪܢ، ܡܨܚ ܬܢܚ ܡܐܟ ܕܘܝܕ، ܗܘܝ ܠܢ ܣܒܪܬܐ ܒܝܘܟ ܓܘ ܟܠܗ ܕܪ̈ܐ ܕܚܝܘܬܢ. ܣܒܒ ܐܢܬ ܝܘܬ ܡܛܠܐ ܩܬܢ، ܐܢܬ ܝܘܬ ܩܢܐ ܕܦܘܪܩܢܢ، ܐܢܬ ܝܘܬ ܕܘܟܬܝ ܪܡܬܐ. ܐܠܗܐ ܒܒܐ، ܕܐܟܝ ܕܒܚܙܝܐ ܝܘܚ ܥܠ ܚܝܘܬܢ ܘܬܚܡܘܢܐ ܝܘܚ ܡܘܕܝ ܩܘܘܡܐ ܝܠܗ ܠܐ ܐܚܟܝ ܓܘ ܚܝܘܬܐ ܕܝܢ، ܐܝܢܐ ܓܘ ܕܐܗܐ ܕܘܢܝܐ. ܒܪܓܫܐ ܝܘܚ ܩܕ ܐܢܬ ܐܬܝܬܘܟ ܪܒܐ ܩܘܪܒܢܬܐ ܝܠܗ. ܘܒܪܓܫܐ ܝܘܚ ܝܐ ܡܪܢ، ܐܚܢܢ ܓܪܓ ܗܘܚ ܗܕܝܪ̈ܐ ܩܐ ܚܙܝܬܐ ܕܩܬܘܟ ܦܬܐ ܠܦܬܐ. ܗܘܝܐ ܕܡܪܥܫܬ ܠܢ ܝܐ ܡܪܢ، ܩܕ ܝܕܥܚ ܦܪܨܘܦܐܝܬ ܐܝܬܠܢ ܐܣܘܪܐ ܥܡܘܟ. ܡܪܥܫܬ ܠܢ ܩܕ ܡܪܢ ܝܫܘܥ ܡܫܝܚܐ ܕܡܗ ܝܠܗ ܗܘ ܕܩܐ ܕܝܢ ܟܐ ܦܚܠ. ܕܡܐ ܕܗܘ ܝܠܗ ܩܕ ܩܐ ܕܝܢ ܟܐ ܡܟܫܛ ܘܟܐ ܥܒܕ ܠܢ ܙܕܝܩ̈ܐ. ܗܘܝܐ ܕܝܕܥܚ ܩܕ ܕܡܐ ܕܡܫܝܚܐ ܦܘܚܠܢ ܝܠܗ ܡܢ ܚܛܝܬܢ، ܬܘܡܙܢ ܝܠܗ ܘܒܘܫ ܚܘܪܐ ܥܒܝܕܢ ܝܠܗ ܡܢ ܬܠܓܐ. ܠܐ ܗܘܝܐ ܕܣܢܕܚ ܥܠ ܬܚܡܢܝܬ̈ܐ ܕܓܢܢ، ܥܠ ܚܝܠܐ ܕܓܢܢ، ܥܠ ܫܘܠܢ̈ܐ ܛܒ̈ܐ ܕܓܢܢ، ܐܝܢܐ ܗܘܚ ܒܣܢܕܐ ܥܠ ܫܘܠܐ ܕܡܪܢ ܝܫܘܥ ܡܫܝܚܐ ܥܒܝܕ ܠܗ ܥܠ ܩܝܣܐ ܕܙܩܝܦܐ ܒܘܬ ܚܛܪ ܕܒܢܘܢ̈ܐ ܘܒܢܬ̈ܐ ܕܓܢܗ. ܟܕ ܐܝܩܐ ܥܠܢ ܝܐ ܡܪܢ، ܗܘܝܐ ܕܩܪܚ ܩܬܘܟ، ܘܐܢܬ ܐܠܗܐ ܗܩܝܬܘܟ ܗܘܝ ܓܘ ܢܬܝܬܢ، ܟܪܘܙܝܬܘܟ ܝܘܠܦܢܘܟ ܗܘܝ ܓܘ ܠܒܘܬܢ. ܗܘܝܐ ܕܫܡܥܬ ܠܗ ܩܠܢ ܡܢ ܗܝܟܠܘܟ، ܘܝܐ ܡܪܢ ܓܢܢ ܡܪܡܬ ܠܗ، ܘܗܘܝܐ ܝܐ ܡܪܢ ܝܗܒܬ ܠܢ ܗܝܒܝ ܒܝܕ ܗܡܙܡܢܘܟ. ܨܠܘܝܐ ܝܘܚ ܐܕܝܘܡ ܝܘܡܐ ܐܠܗܐ ܒܘܬ ܩܨܬܐ ܕܦܝܫ ܠܗܘܢ ܐܡܝܪ̈ܐ، ܗܓܬܐ ܕܒܘܬ ܕܝܗ ܗܘܡܙܡ ܠܢ، ܘܐܝܬܢ ܪܒܐ ܗܓܬܐ ܩܕ ܝܢܐ ܛܫܘܐ ܓܘ ܠܒܘܬܢ، ܐܝܢܐ ܐܢܬ ܒܝܕܥܝܐ ܝܘܬ ܡܘܕܝ ܝܢܐ ܐܢܝ. ܐܢܬ ܝܐ ܡܪܢ ܒܪܟ ܠܢ، ܘܐܢܬ ܝܐ ܡܪܢ ܓܘܘܒ ܠܢ ܐܝܟ ܪܙܝܐ ܕܓܢܘܟ. ܘܗܘܝܐ ܕܐܚܢܢ ܗܡܫܐ ܗܘܚ ܗܫܝܪ، ܗܘܚ ܪܥܝܫܐ ܘܨܠܘܝܐ ܒܟܠ ܥܕܢܐ، ܘܗܘܚ ܓܘܓܒܢܐ ܒܝܕ ܗܡܙܡܢܘܟ ܕܦܠܫܚ ܥܡ ܣܛܢܐ ܕܐܟܝ ܡܫܝܚܐ ܥܒܝܕ ܠܗ ܗܘ ܫܘܠܐ، ܠܐ ܐܚܟܝ ܓܘ ܥܕܢܐ ܕܒܪܝܐ، ܐܝܢܐ ܥܠ ܩܝܣܐ ܙܩܝܦܐ. ܐܠܗܐ ܒܒܐ، ܕܐܟܝ ܕܒܚܫܒܚ ܩܕܡܝܐ ܥܠ ܩܘܪܒܢܬܐ ܕܝܘܡܐ ܕܡܘܠܕܐ ܕܝܘܟ، ܗܘܝܐ ܕܪܫܚ ܒܕܐܗܐ ܣܪܣܬܘܬܐ، ܘܗܘܚ ܒܘܫ ܚܝܠܢ̈ܐ ܓܘ ܗܝܡܢܘܬܢ ܘܗܝܒܝܢ. ܨܠܝ ܝܘܚ ܓܘ ܕܐܗܐ ܣܥܬ ܬܚܡܢܝܬܢ ܓܡܥܬ ܠܗܘܢ ܐܠܗܐ. ܗܘܬ ܡܢ ܟܪܘܙܘܟ ܝܗܒܬ ܣܦܘ̈ܬܐ ܫܪܝܪ̈ܐ ܕܗܡܙܡܝ ܡܢ ܗܡܙܡܢܘܟ، ܘܚܝܠܐ ܕܪܘܚܘܟ ܝܐ ܡܪܢ ܡܬܒܬ ܐܢܝ ܗܡܙܡܢܘܟ ܘܠܒܘ̈ܬܐ ܕܝܢ، ܘܡܪܥܫܬ ܠܢ ܐܠܗܐ ܒܒܐ. ܨܠܘܝܐ ܝܘܚ ܝܐ ܡܪܢ، ܓܘ ܙܒܘܢܘܬܐ ܕܝܢ ܐܢܬ ܦܘܫ ܚܩܝܪܐ، ܗܘܝܐ ܩܕ ܫܡܐ ܕܝܘܟ ܒܘܫ ܝܪܡ، ܘܐܢܬ ܒܘܫ ܓܪܘܣܬ ܘܐܚܢܢ ܒܘܫ ܣܪܛܢܚ. ܠܐ ܝܘܚ ܚܫܝܚ̈ܐ ܝܐ ܡܪܢ ܡܝܚ ܠܗ ܫܡܘܟ ܥܠ ܣܦܘ̈ܬܢ، ܐܠܐ ܒܘܬ ܚܛܪ ܕܫܟܝܚܘܬܐ ܕܡܫܝܚܐ ܕܒܫܘܪܐ ܝܘܚ ܨܠܚ ܩܬܘܟ ܐܠܗܐ. ܐܢܝ ܟܠܗ ܡܝܐ ܝܘܢ ܩܡ ܚܙܘܪܐ ܕܝܘܟ، ܫܡܥܬ ܠܢ ܘܓܘܒܬ ܠܢ ܐܝܟ ܪܙܝ ܩܕܝܫܐ ܓܢܘܟ. ܐܡܝܢ. ܥܕܢܐ ܕܥܒܪܬܐ ܐܗܐ ܟܬܒܘܢܐ ܦܝܫܐ ܝܠܗ ܗܘܕܪܐ، ܘܦܝܫܐ ܝܠܗ ܝܗܒܐ ܩܬܘܟܘܢ ܒܝܕ ushers، ܐܢ ܒܣܡܐ ܠܘܟܘܢ، ܐܢ ܠܝܬ ܠܘܟܘܢ، ܒܡܪܡܬܐ ܕܐܝܕܐ ܡܕܝܡܘܢ ܘܐܚܘܢܢ ܒܝܢܝ ܒܬ ܡܡܕܐ ܩܬܘܟܘܢ ܚܕ ܡܢ ܕܐܗܐ ܟܬܒܘܢܐ. ܓܘ ܕܐܗܐ ܟܬܒܘܢܐ ܡܢܗܪܬܐ ܐܝܬܢ ܒܘܬ ܠܐ ܐܚܟܝ ܚܘܪܙܐ ܕܥܕܬܐ، ܐܝܢܐ ܗܪ ܒܕܗܝ ܥܕܢܬܐ ܡܕܘܥܐ ܝܠܗ ܒܘܬ ܚܠܡܬܐ ܕܟܪܘܙܘܬܐ ܕܒܬ ܗܘܝ ܠܢ، ܗܘܝܐ ܕܗܘܝܬܘܢ ܒܪܫܡܐ ܘܡܬܘܒܐ ܓܘ ܬܚܡܢܝܬܘܟܘܢ، ܩܕ ܠܐ ܡܢܫܚ ܘܗܪ ܗܕܟܐ ܐܢ ܕܒܘܩܪܐ ܡܢ ܒܬܪ ܚܠܡܬ ܟܐ ܡܨܚ ܡܘܕܝ ܝܠܗ ܗܡܙܡܚ. ܐܢ ܒܣܡܐ ܠܘܟܘܢ، ܦܬܘܚܘܢ ܠܟܬܒܐ ܩܕܝܫܘܟܘܢ ܥܠ ܐܓܪܬܐ ܕܦܘܠܘܣ ܫܠܝܚܐ ܩܐ ܐܦܣܝ̈ܐ. ܐܓܪܬܐ ܕܦܘܠܘܣ ܫܠܝܚܐ ܩܐ ܐܦܣܝ̈ܐ. ܐܚܢܢ ܫܘܪܝܐ ܝܘܚ ܚܕ ܗܓܬ ܒܘܬ ܚܕܪܐ ܒܚܘܒܐ، ܚܕܪܐ ܒܚܘܒܐ، ܗܘ ܕܒܩܪܝܐ ܝܘܚ ܒܘܬ ܕܝܗ ܓܘ ܕܐܗܐ ܣܗܡܐ ܕܐܦܣܝ̈ܐ. ܐܦܣܝ̈ܐ ܩܦܠܐܘܢ 5، ܒܬ ܩܪܢ ܠܗܘܢ ܫܒܥܐ ܓܪ̈ܓܐ ܩܕܡܝ̈ܐ. ܗܘܝܬܘܢ ܗܕܟܐ ܕܡܝܢ̈ܐ ܠܐܠܗܐ ܐܝܟ ܒܢܘܢ̈ܐ ܡܘܚܒ̈ܐ. ܘܚܕܘܪܘܢ ܒܚܘܒܐ، ܐܗܐ ܝܠܗ ܗܓܬܐ ܕܗܡܙܡܝܬܢ، ܚܕܘܪܘܢ ܡܘܓܪܐ ܒܚܘܒܐ، ܐܝܟ ܕܐܘܦ ܡܫܝܚܐ ܡܘܚܒܚ ܠܗ، ܘܣܘܦܝܐ ܠܗ ܓܢܗ ܡܢ ܒܕܠܢ، ܢܛܪܐ ܕܕܒܚܐ ܠܐܠܗܐ ܠܪܝܚܐ ܒܣܝܡܐ. ܓܪܓܐ 3، ܐܝܢܐ ܙܢܝܘܬܐ، ܘܟܠܗ ܛܢܦܘܬܐ ܘܛܡܥܟܪܘܬܐ ܐܘܦ ܠܐ ܗܘܝ ܠܗ ܕܘܟܐ ܓܘܘܟܘܢ، ܣܒܒ ܐܢܝ ܠܐ ܝܢܐ ܚܫܝܚ̈ܐ ܠܩܕܝܫ̈ܐ. ܘܠܐ ܫܪܝܚܘܬܐ، ܠܐ ܗܡܙܡܢ̈ܐ ܕܐܚܡܩܘܬܐ، ܠܐ ܡܣܚܪܬܐ، ܐܢܝ ܕܠܐ ܝܢܐ ܒܠܚܡܐ، ܐܠܐ ܡܢ ܒܕܠ ܕܐܢܝ ܫܟܪܬܐ. ܣܒܒ ܕܐܗܐ ܒܝܕܥܝܐ ܝܬܘܢ ܕܟܠ ܙܢܝܐ ܝܢ ܛܢܦܐ ܝܢ ܛܡܥܟܪ ܕܝܠܗ ܣܓܕܢܐ ܕܨܢܡ̈ܐ، ܠܝܬ ܠܗ ܝܪܬܘܬܐ ܒܡܠܟܘܬܐ ܕܡܫܝܚܐ ܘܕܐܠܗܐ. ܠܐ ܐܢܫܐ ܡܚܠܛ ܠܘܟܘܢ ܒܗܡܙܡܢ̈ܐ ܒܛܝܠ̈ܐ، ܣܒܒ ܒܝܕ ܐܢܝ ܒܐܬܝܐ ܝܠܗ ܟܪܒܐ ܕܐܠܗܐ ܥܠ ܒܢܘܢ̈ܐ ܕܠܐ ܡܨܝܬܐ. ܒܣ ܠܐ ܗܘܝܬܘܢ ܥܡܝܗܝ ܫܪܝܟܐ. ܓܘ ܕܐܗܐ ܣܗܡܐ ܩܕ ܩܪܐ ܠܝ ܩܬܘܟܘܢ، ܐܚܢܢ ܒܝܠܦܐ ܝܘܚ ܩܕ ܚܕ ܡܢ ܓܫܩܝܬ̈ܐ ܕܕܐܟܝ ܐܢܐ ܘܐܢܬ ܚܕܪܚ ܚܫܝܚ̈ܐ ܒܕܗܝ ܩܪܝܬܐ ܕܦܝܫܐ ܝܘܚ ܩܪܝܐ، ܝܠܗ ܩܕ ܐܢܐ ܘܐܢܬ ܚܕܪܚ ܒܚܘܒܐ. ܚܕܘܪܘܢ ܒܚܘܒܐ. ܓܘ ܓܪܓܐ 2 ܐܗܐ ܡܢܕܝ ܦܝܫܐ ܝܠܗ ܚܙܝܐ، ܚܕܘܪܘܢ ܒܚܘܒܐ. ܘܐܗܐ ܚܕܪܬܐ ܒܚܘܒܐ ܐܝܬ ܠܗ ܐܪܒܥܐ ܣܗܡ̈ܐ ܩܕ ܦܝܫܐ ܝܢܐ ܓܠܝܐ ܩܬܢ ܓܘ ܕܐܗܐ ܦܣܘܩܐ. There's four elements for love walk. ܐܗܐ ܚܕܪܐ ܕܚܘܒܐ ܐܝܬ ܠܗ ܐܪܒܥܐ ܣܗܡ̈ܐ. ܣܗܡܐ ܩܕܡܝܐ ܦܝܫܐ ܝܠܗ ܡܘܫܟܚܐ ܓܘ ܓܪܓܐ ܕ1. ܬܡܐ ܐܠܗܐ ܒܛܠܒܐ ܝܠܗ ܡܢܢ ܝܢ ܦܩܘܕܐ ܝܠܗ ܩܬܢ ܥܒܕܚ ܚܕ ܡܢܕܝ. There is a plea. ܒܛܠܒܐ ܝܠܗ ܡܢܢ ܩܕ ܐܚܢܢ ܕܡܝܢ̈ܐ ܠܐܠܗܐ ܗܘܚ ܡܐܟ ܒܢܘܢ̈ܐ ܡܘܚܒ̈ܐ. ܐܢ ܐܢܐ ܒܥܝܢ ܚܕܪܢ ܒܚܘܒܐ، ܩܕܡܝܬܐ ܒܐܡܪܐ ܝܠܗ ܓܪܓ ܗܘܢ ܡܘ؟ ܕܡܝܢܐ ܥܠ ܐܠܗܐ ܓܘ ܓܓܐ ܕܚܕ. ܝܥܢܝ ܡܘܓܪܐ، ܝܥܢܝ ܥܕܢܐ ܒܚܕܪܐ ܝܘܢ ܓܘ ܚܝܘܬܝ ܕܡܢ ܥܠ ܐܠܗܐ، ܝܥܢܝ ܚܝܘܬܝ ܬܪܙܘ ܓܪܓ ܫܚܠܦܐ، my lifestyle has to change. ܠܐ ܝܠܗ ܩܕ ܡܘܕܝ ܠܐ ܓܪܓ ܥܒܕܢ، ܠܐ ܣܪܢ، ܠܐ ܕܓܠܢ، ܐܠܐ ܥܕܢܐ ܒܪܓܫܐ ܝܘܬ ܐܢܬ ܝܘܬ ܡܫܝܚܝܐ، ܓܪܓ ܚܕܪܬ ܡܐܟ ܐܠܗܐ. ܓܪܓ ܗܘܝܬ ܚܕ ܐܘܪܚܐ ܕܚܝܘܬܐ ܚܕܬܐ ܓܪܓ ܡܬܒܬ ܩܐ ܓܢܘܟ. ܥܕܢܐ ܒܚܕܪܐ ܝܘܚ ܐܠܗܐ ܩܐ ܕܝܢ ܡܠܘܦܐ ܝܠܗ ܩܕ ܕܝܠܝܬ̈ܐ ܕܐܠܗܐ ܓܘ ܚܝܢ ܦܝܫܝ ܚܙܝܐ. ܐܢ ܐܘܢ ܝܠܗ ܚܘܒܐ، ܚܘܒܐ ܦܐܫ ܚܙܝܐ ܓܘ ܚܕܪܘܟܘܢ. ܐܢ ܐܘܢ ܝܠܗ ܡܪܚܡܢܐ، ܪ̈ܚܡܐ ܕܗܘ ܦܝܫܝ ܚܙܝܐ ܓܘ ܚܝܘܬܘܟܘܢ. ܝܥܢܝ ܐܢܐ ܘܐܢܬ ܓܪܓ imitate ܥܒܕܚ ܩܐ ܐܠܗܐ، copy ܥܒܕܚ ܩܐ ܐܠܗܐ. ܕܘܙ ܝܠܗ imitator of God. ܐܗܐ ܝܠܗ ܗܘ ܡܢܕܝ ܕܦܘܠܘܣ ܫܠܝܚܐ ܩܐ ܕܝܢ ܡܠܘܦܐ ܝܠܗ ܓܘ ܓܓܐ ܕܚܕ. ܣܒܒ ܐܢܐ ܘܐܢܬ ܐܢ ܝܘܚ ܒܢܘܢ̈ܐ ܕܗܘ، ܒܐܡܪܐ ܗܘܚ ܕܡܝܢ̈ܐ ܠܐܠܗܐ، ܐܝܟ ܒܢܘܢ̈ܐ ܡܘܚܒ̈ܐ. ܕܡܝܢ̈ܐ. ܩܡܘܕܝ ܐܢܐ ܘܐܢܬ ܒܬ ܕܡܚ ܥܠܘܗ؟ ܓܘܘܒ ܝܠܗ ܣܒܒ ܝܘܚ ܒܢܘܢ̈ܗ ܘܒܢܬ̈ܗ. ܪܒܐ ܟܝܢܝܬܐ ܝܠܗ ܩܕ ܐܢܐ ܘܐܢܬ ܗܡܫܐ ܒܥܝܐ ܝܘܚ ܕܡܚ ܥܠ ܐܒܗ̈ܬܢ. ܥܕܢܐ ܝܠܢ ܙܥܘܪ̈ܐ ܝܗܘܘ، ܒܥܝܐ ܝܢܐ ܕܡܝ ܥܠ ܐܒܗ̈ܬܐ، ܠܐ ܝܠܗ؟ ܒܣ ܦܝܐ ܝܢܐ ܒܝܗ، ܠܐ ܝܢܐ ܒܥܝܐ ܡܢܗ ܦܪܫܝ، ܘܟܠ ܡܢܕܝ ܕܥܒܕܐ ܝܠܗ ܐܒܗܐ ܐܢܝ ܙܐ ܒܥܝ ܥܒܕܝ ܠܗ. ܐܢܐ ܘܐܢܬ ܝܘܚ ܒܢܘܢ̈ܐ ܕܗܘ. ܕܐܟܝ ܐܢܐ ܘܐܢܬ ܗܘܐ ܠܢ ܒܢܘܢ̈ܐ ܕܗܘ؟ ܐܦܣܝ̈ܐ 1، ܓܓܐ ܕ4، ܕܐܟܝ ܕܓܘܒܝܚ ܠܗ ܒܝܗ ܡܢ ܩܕܡ ܒܢܝܬܐ ܕܥܠܡܐ، ܕܗܘܚ ܩܕܝܫ̈ܐ ܘܕܠܐ ܡܘܡܐ ܩܡܘܗ. ܐܘܢ ܩܐ ܕܝܢ ܓܘܒܝܐ ܝܠܗ ܩܕ ܗܘܚ ܩܕܝܫ̈ܐ ܒܐܡܪܐ، ܘܠܐ ܒܡܘܡܐ، without any blame before him. ܘܒܐܡܪܐ ܒܚܘܒܐ ܩܕܡܝܬܐ ܪܫܝܡܚ ܠܗ. ܡܢ ܚܘܒܐ ܕܡܢ ܩܕܡ ܒܢܝܬܐ ܕܥܠܡܐ ܪܫܝܡܚ ܠܗ. ܩܡܘܕܝ؟ ܠܥܒܕܬܢ ܒܢܘܢ̈ܐ ܒܝܕ ܝܫܘܥ ܡܫܝܚܐ ܩܐ ܓܢܗ. ܟܠ ܐܢܝ ܡܢܕܝܢ̈ܐ ܥܒܝܕܐ ܝܠܗ ܩܕ ܩܐ ܕܝܢ ܗܘܐ ܕܡܘ؟ ܒܢܘܢ̈ܐ ܘܒܢܬ̈ܐ. ܒܝܕ ܡܘܓܪܐ؟ ܝܫܘܥ ܡܫܝܚܐ. ܩܡܝ؟ ܩܐ ܓܢܗ. ܩܐ ܓܢܗ. ܒܣ ܐܢ ܐܚܢܢ ܝܘܚ ܒܢܘܢ̈ܐ ܕܗܘ، ܓܪܓ ܗܘܚ ܒܕܡܝܐ ܥܠ ܕܗܘ. ܣܒܒ ܐܠܗܐ ܗܘ ܐܬܝܐ ܝܠܗ ܘܒܚܝܐ ܝܠܗ ܓܘܢ، ܥܒܝܕܢ ܝܠܗ ܒܢܘܢ̈ܐ ܕܗܘ، ܒܢܘܢ̈ܐ ܕܓܢܗ. ܘܪܒܐ ܟܝܢܝܬܐ ܓܪܓ ܗܘܝܐ، ܐܢܐ ܒܥܝܢ ܕܡܢ ܥܠ ܐܠܗܐ. ܕܘܒܪܝ، ܚܝܘܬܝ، ܩܝܡܬܝ، ܬܝܒܬܝ، ܓܪܓ ܗܘܝܐ ܒܕܡܝܐ ܥܠ ܐܠܗܐ. We are to imitate God. ܚܕܟܡܐ ܥܕܢܬ̈ܐ ܪܒܐ ܚܝܠܢ ܡܚܝܐ ܝܘܚ ܕܡܚ ܥܠ ܐܠܗܐ. ܓܪܓ ܡܢ ܓܢܢ ܒܩܪܚ why. It should be normal. It should be normal ܩܕ ܐܢܐ ܘܐܢܬ ܒܥܝܚ ܗܘܚ ܒܕܡܝܐ ܥܠ ܒܒܢ ܓܘ ܫܡܝܐ. ܒܣ ܦܘܠܘܣ ܒܐܡܪܐ ܝܠܗ، ܗܘܝܬܘܢ ܗܕܟܐ ܕܡܝܢ̈ܐ ܠܐܠܗܐ. ܩܡܘܕܝ؟ ܐܝܟ ܒܢܘܢ̈ܐ ܡܘܚܒ̈ܐ. ܒܣ ܐܝܐ ܪܒܐ ܐܢܢܩܝܬܐ ܝܠܗ. ܐܝܬܢ ܚܕ ܠܐܟܐ ܒܥܘܬܐ، ܚܕ ܦܘܩܕܢܐ ܩܐ ܕܝܢ، ܠܐ ܝܠܗ ܒܐܡܪܐ ܐܡ ܥܕܢܬܐ ܕܓܢܘܟ ܚܘܫܘܟ ܐܬܐ ܠܗ ܕܡܬ ܥܠ ܐܠܗܐ، ܒܐܡܪܐ ܣܒܒ ܝܘܬ ܒܢܘܢ̈ܐ، ܓܪܓ ܒܕܡܝܐ ܕܡܬ ܥܠ ܒܒܘܟ. ܗܘ ܡܢܕܝ ܬܪܝ، ܒܚܙܝܐ ܝܘܚ ܓܘ ܕܐܗܐ ܦܣܘܩܐ ܐܝܬܢ ܐܠܗܐ ܐܝ ܥܕܢܬܐ ܝܗܒܠ ܩܐ ܕܝܢ ܚܕ ܛܘܦܣܐ. ܗܘ ܛܘܦܣܐ ܩܕܡܝܐ ܪܒܐ ܒܣܝܡܐ ܝܠܗ، ܐܝܢܐ ܛܘܦܣܐ ܬܪܝ ܝܠܗ ܪܒܐ ܡܝܪܐ. ܛܘܦܣܐ ܩܕܡܝܐ ܚܕ ܨܘܪܬܐ ܝܗܒܢ ܝܠܗ، ܒܐܡܪܐ ܝܠܗ ܩܕ ܪܒܐ ܨܦܝܝ، ܒܠܟܐ ܕܒܩܪ ܡܘܓܪܐ ܕܡܢ، ܒܐܡܪܐ ܒܬܢܢܘܟ، ܒܐܡܪܐ ܐܘܚܕܘܪܘܢ ܒܚܘܒܐ ܐܝܟ ܕܐܘܦ ܡܫܝܚܐ ܡܘܚܒܚ ܠܗ. ܝܥܢܝ ܝܗܒܠ ܩܐ ܕܝܢ ܚܕ example، ܚܕ pattern، ܩܕ ܐܚܢܢ ܐܙܠܚ ܒܬܪܗ. ܘܐܗܐ ܛܘܦܣܐ ܝܠܗ ܡܝ؟ ܠܐ ܝܠܗ ܒܐܡܪܐ ܡܐܟ ܩܫܘܟ، ܡܐܟ ܪܥܝܘܟ، ܝܢ ܡܐܟ ܘܟܝܠܘܟ، ܝܢ ܡܐܟ ܪܒܝܘܟ، ܒܐܡܪܐ ܡܐܟ ܡܪܢ ܝܫܘܥ ܡܫܝܚܐ. That's our example. ܐܢܐ ܘܐܢܬ ܓܪܓ ܚܕܪܚ ܓܘ ܚܘܒܐ، ܐܢܐ ܘܐܢܬ ܓܪܓ ܗܘܚ ܛܘܦܣܐ، ܐܢܐ ܘܐܢܬ ܓܪܓ ܗܘܚ ܓܫܘܩܐ ܥܠ ܡܝ؟ ܥܠ ܡܫܝܚܐ. ܥܠ ܒܠܝ ܝܠܗ ܣܘܪܝܬܝ ܓܫܩܢ ܗܘܐ، ܐܒܗܬܢ ܒܥܝ ܗܘܘ ܗܘ ܡܚܝܛܝ ܗܘܘ. ܟܐ ܐܙܠܝ ܗܘܘ مجلة ܟܐ ܦܬܚܝ ܗܘܘ ܠܗܘܢ، ܐܝܬ ܗܘܐ، ܥܠ ܒܠܝ ܝܠܗ ܣܘܪ̈ܐ ܡܪܘܒܐ، ܐܝܢܐ ܐܘܠܓܘ ܟܐ ܩܪܝ ܗܘܘ ܠܗܘܢ. ܐܢܝ ܘܪܩܐ ܟܐ ܡܝܬܝ ܗܘܘ ܠܗܘܢ، ܟܐ ܡܬܒܝ ܗܘܘ ܠܗܘܢ ܥܠ ܦܪܟܐ ܕܩܝܟܐ ܡܚܝ. ܘtrace ܟܐ ܥܒܕܝ ܗܘܘ ܠܗܘܢ ܪܒܐ بدقة، ܐܗܐ ܗܘܝܡܐ ܡܘܓܪܐ ܗܘܝܐ. ܐܠܗܐ ܒܐܡܪܐ ܝܠܗ ܫܩܘܠ ܚܝܘܬܘܟ، ܡܬܝ ܠܗ ܥܠ ܡܪܢ ܝܫܘܥ ܡܫܝܚܐ، ܘܦܠܛ ܠܗ ܩܝܟܝ. ܘܦܪܘܡ ܠܗܘܢ ܐܢܝ ܡܢܕܝܢ̈ܐ ܕܠܐ ܝܢܐ ܒܕܡܝܐ ܥܠ ܕܗܘ. ܦܪܘܡ ܠܗܘܢ، ܙܘܕܐ ܝܠܗ. ܙܘܕܐ ܝܢܐ، ܐܢܝ ܠܙܝܡܘܟ ܠܐ ܝܠܗ. ܐܢ ܒܥܝܬ ܗܘܝܡܐ ܐܗܐ ܪܒܐ ܝܠܗ. You have too much sin ܠܐܟܐ. ܬܡܐ ܐܢܝܘܬܐ، ܬܡܐ ܚܕܟܐ ܟܪܒܐ. ܢܝܚܐ ܢܝܚܐ ܒܐܡܪܐ ܐܘܠܓܘ ܥܒܕ ܠܗ ܓܢܘܟ ܡܐܟ ܡܪܢ ܝܫܘܥ ܡܫܝܚܐ. ܘܐܚܢܢ ܝܠܦ ܠܢ ܩܕ ܐܗܐ ܚܘܒܐ ܕܐܠܗܐ، ܩܕ ܐܢܐ ܘܐܢܬ ܓܪܓ copy ܥܒܕܚ ܠܗ. ܩܕܡܝܬܐ ܐܝܬ ܠܗ ܚܕܟܡܐ ܕܝܠܝܬ̈ܐ، ܬܠܬܐ ܥܕܢܐ. ܩܕܡܝܬܐ ܚܘܒܐ ܕܐܠܗܐ ܝܠܗ ܦܚܠܢܐ. It's a forgiving love. ܘܐܠܗܐ ܩܐ ܕܝܢ ܐܗܐ ܡܢܕܝ ܡܠܘܦܐ ܝܠܗ، ܩܕ ܪܒܐ ܐܢܢܩܝܬܐ ܝܠܗ. ܡܫܝܚܐ، ܨܦܝܝ ܕܘܩܘܢ ܢܬܐ، ܡܫܝܚܐ ܥܒܝܕ ܠܗ ܩܐ ܕܝܢ ܚܕ ܡܢܕܝ، ܩܕ ܩܐ ܐܠܗܐ ܐܙܕ ܥܒܝܕ ܠܗ ܕܐܡܨ ܡܚܒ ܠܢ. ܡܫܝܚܐ ܥܒܝܕ ܠܗ ܚܕ ܡܢܕܝ، ܩܕ ܐܠܗܐ ܐܙܕ ܥܒܝܕ ܠܗ ܩܕ ܗܘ ܩܐ ܕܝܢ ܡܚܒ. ܐܠܗܐ ܠܐ ܡܨ ܐܬܐ ܬܢܐ ܩܕ ܐܢܐ ܡܚܘܒܢ ܐܕܝܘܡ ܩܐ Jordan، ܦܪܩ ܠܗ، ܠܐ ܡܨ ܬܢܝ ܠܗ ܡܢܕܝ. ܣܒܒ ܐܠܗܐ ܕܝܢ ܝܠܗ ܕܝܘܢ، ܝܠܗ ܙܕܝܩܐ. ܠܐ ܡܨ ܥܒܪ ܡܢ ܚܛܝܬܐ ܕJordan، ܠܐ ܡܨ. ܣܒܒ ܗܝ ܥܕܢܬܐ ܠܐ ܗܘܐ عادل، ܠܐ ܗܘܐ just، ܠܐ ܗܘܐ ܟܐܢܐ ܘܙܕܝܩܐ. ܩܕ ܓܘ ܐܦܣܝ̈ܐ 4:32، ܗܘ ܓܪܓܐ ܕܡܢ ܩܕܡ ܩܦܠܐܘܢ 5، ܐܠܗܐ ܒܐܡܪܐ ܒܫܒܩܐ ܝܠܗ، ܒܫܒܩܐ ܚܕ ܠܗܘ ܐܚܪܢܐ، ܩܐ ܕܝܢ ܒܐܡܪܐ ܝܠܗ ܫܒܘܩܘܢ ܚܕ ܠܗܘ ܐܚܪܢܐ، ܕܐܟܝ ܕܐܠܗܐ ܒܘܬ ܚܛܪ ܕܡܫܝܚܐ ܫܒܝܩ ܠܗ ܐܠܢ. ܠܐ ܝܠܗ ܒܐܡܪܐ ܕܐܟܝ ܕܐܠܗܐ ܫܒܝܩ ܠܗ ܐܠܢ. ܐܠܗܐ ܠܐ ܡܨ ܫܒܩ ܩܐ ܕܝܢ ܐܢ ܠܐ ܗܘܝܐ ܒܘܬ ܚܛܪ ܕܡܫܝܚܐ. ܡܫܝܚܐ ܥܒܝܕ ܠܗ ܚܕ ܫܘܠܐ ܩܕ ܐܡܨ ܐܠܗܐ ܩܐ ܕܝܢ ܡܚܒ. ܐܢ ܡܫܝܚܐ ܠܐ ܗܘܐ ܗܘܐ ܠܗ ܗܘ ܫܘܠܐ ܥܠ ܩܝܣܐ ܙܩܝܦܐ، ܐܠܗܐ ܠܐ ܡܨ ܗܘܐ ܩܐ ܕܝܢ ܡܚܒ ܗܘܐ. ܐܠܗܐ ܠܐ ܡܨ ܬܢܐ ܐܢܐ ܡܚܘܒܢ ܩܐ ܓܟܘܐ ܝܢ ܩܐ ܪܡܣܝܢ، ܠܐ ܡܨ ܬܢܐ. ܐܢ ܡܫܝܚܐ ܠܐ ܥܒܕ ܗܘܐ ܠܗ ܗܘ ܫܘܠܐ. It's very important for us to know ܩܕ ܚܘܒܐ ܕܐܠܗܐ ܐܝܬ ܓܘܗ ܦܚܠܬܐ. ܫܒܘܩܘܢ ܚܕ ܠܗܘ ܐܚܪܢܐ ܕܐܟܝ ܕܐܠܗܐ ܒܘܬ ܚܛܪ ܕܡܫܝܚܐ ܫܒܝܩ ܠܗ ܐܠܢ. ܐܗܐ ܕܝܘܢ ܩܕܝܫܬܐ ܕܐܠܗܐ، holy justice of God. ܐܗܐ ܟܐܢܘܬܐ ܩܕܝܫܬܐ ܕܐܠܗܐ ܠܐ ܡܨܐ ܦܝܫܐ ܕܘܫܬܫܬܐ. ܓܢܗ ܠܐ ܕܫܬܫ ܠܗ. ܓܢܗ ܠܐ ܡܨ ܐܬܐ ܘܦܚܠ ܩܐ ܕܝܝ ܘܚܛܝܬܝ ܬܡܙ ܠܗܘܢ ܗܪ ܗܕܟܐ. ܬܢܐ it's okay ܚܛܝ ܠܘܟ، ܐܢܐ ܒܬ ܥܒܪܢ ܡܠ ܕܐܢܝ. ܠܐ ܡܨ ܥܒܕ ܠܗ ܫܘܠܐ. He cannot. ܐܗܐ ܡܢܕܝ ܒܥܒܕܗ ܝܠܗ ܡܘܓܪܐ. ܘܐܗܐ ܡܢܕܝ ܒܐܡܪܗ ܝܠܗ ܩܡܘܕܝ؟ ܒܘܬ ܚܛܪ ܕܡܫܝܚܐ. ܡܥܢܝܘܗ ܝܠܗ ܩܕ ܡܫܝܚܐ ܥܒܝܕ ܠܗ ܚܕ ܡܢܕܝ، ܘܠܐܟܐ ܐܠܗܐ ܦܫܘܪܐ ܝܠܗ ܦܚܠ ܩܐ ܕܝܝ ܘܩܐ ܕܝܘܟ. ܓܘ 2 ܩܘܪ̈ܢܬܝܐ 5:21، ܣܒܒ ܗܘ ܕܠܐ ܝܕܥ ܠܗ ܚܛܝܬܐ، ܝܥܢܝ ܡܫܝܚܐ، ܒܘܬ ܚܛܪ ܕܝܢ، ܒܘܬ ܚܛܪ ܕܝܢ ܐܠܗܐ ܩܬܗ ܥܒܝܕ ܠܗ ܚܛܝܬܐ. ܐܗܐ ܝܠܗ ܗܘ ܫܘܠܐ ܕܡܫܝܚܐ ܥܒܝܕ ܠܗ. ܗܝ ܥܕܢܬܐ ܩܕ ܐܠܗܐ ܒܐܡܪܐ ܐܢܐ ܩܐ ܕܝܘܟܘܢ ܡܚܘܒܐ ܝܘܢ. ܕܘܙ ܝܠܗ. ܒܣ ܒܚܙܝܐ ܝܘܚ ܗܘ ܚܘܒܐ ܕܐܠܗܐ، ܩܕ ܐܢܐ ܘܐܢܬ ܓܪܓ ܡܚܕܘܐ ܗܘܚ. ܠܐ ܝܠܗ ܚܘܒܐ ܕRomeo Juliet ܥܠ ܒܠܩܘܢܐ ܠܐ ܝܘܢ ܒܝܕܥܝܐ، Santana Row ܝܬܒܬ ܘܚܡܪܐ ܫܬܬ ܘܩܐ ܟܠ ܡܚܒܬ. ܠܐ ܝܠܗ ܗܕܟܐ. ܗܘ ܚܘܒܐ ܕܐܠܗܐ ܡܚܘܒܐ ܝܠܗ ܩܐ ܕܝܘܟ، ܝܠܗ ܚܘܒܐ ܩܕ ܐܝܬ ܓܘܗ ܦܘܚܠܐ. ܗܘ ܡܢܕܝ ܕܬܪܝ، ܐܗܐ ܚܘܒܐ ܝܠܗ unconditional، ܠܐ ܦܘܣܩܢܐ، ܠܝܬ ܓܘܗ condition. ܠܐ ܝܠܗ ܒܐܡܪܐ ܚܙܝ، ܐܢܬ ܓܪܓ ܗܕܟܐ ܗܘܝܬ ܩܕ ܐܢܐ ܡܚܒܢܘܟ. ܐܢܬ ܓܪܓ ܗܕܟܐ ܪܓܫܬ ܩܕ ܡܚܒܢܘܟ. ܐܢܬ ܚܣܝܬܘܟ ܓܪܓ ܗܕܟܐ ܗܘܝ، ܩܕ ܚܙܝ ܠܐ ܓܪܓ ܫܬܬ ܗܐ ܠܐ ܡܚܒܢܘܟ، ܠܐ ܓܪܓ ܪܘܬ ܗܐ ܠܐ ܡܚܒܢܘܟ، ܠܐ ܓܪܓ drugs ܥܒܕܬ ܗܐ، ܠܐ ܓܪܓ ܣܪܬ ܗܐ، ܐܢ ܣܪܬ ܠܐ ܡܚܒܢܘܟ، ܐܢ ܕܓܠܬ ܠܐ ܡܚܒܢܘܟ. ܗܕܟܐ ܠܐ ܝܠܗ. There is no condition. ܚܘܒܗ ܝܠܗ unconditional. ܠܐ ܦܘܣܩܢܐ، ܐܗܐ ܚܒܪܐ ܠܐ ܝܘܢ ܒܝܠܦܐ ܓܢܝ ܕܐ. Unconditional، ܠܐ ܦܘܣܩܢܐ. ܘܠܐ ܚܕ ܩܛܥܬܐ ܡܢ ܩܕܡ ܥܕܢܐ ܓܪܓ ܐܢܬ ܚܕ ܡܢܕܝ ܥܒܕܬ. ܩܡܘܕܝ ܝܠܗ unconditional؟ ܣܒܒ ܐܠܗܐ ܡܠܘܦܐ ܝܠܗ، ܗܘ ܐܝܡܢ ܕܩܕ ܐܢܐ ܘܐܢܬ ܝܘܚ ܗܘܐ ܚܛܝ̈ܐ، ܐܠܗܐ ܡܘ ܥܒܕ ܠܗ ܩܐ ܕܝܢ؟ When you were sinner، ܐܠܗܐ ܡܝܬ ܠܗ ܒܘܬ ܚܛܪ ܕܝܢ. ܚܙܝܡܘܢ، ܠܐ ܝܠܗ ܒܐܡܪܐ ܚܝܘܬܘܟ ܫܚܠܦ ܠܗ ܩܕ ܡܚܒܢܘܟ. ܠܐ ܝܠܗ ܒܐܡܪܐ ܚܝܘܬܘܟ ܫܚܠܦ ܠܗ ܚܪܬܐ ܬܐ ܥܘܡܪܐ. ܒܐܡܪܐ ܚܛܝ̈ܐ ܟܠܘܟܘܢ ܬܝܡܘܢ ܥܘܡܪܐ. ܟܠܘܟܘܢ ܬܝܡܘܢ، ܣܒܒ ܣܢܝܩܐ ܝܬܘܢ ܫܡܥܬܐ ܕܗܡܙܡܢ ܕܐܠܗܐ. ܒܣ ܚܘܒܐ ܕܐܠܗܐ ܗܝ ܩܕܡܝܬܐ ܝܠܗ ܦܚܠܢܐ، ܗܝ ܕܬܪܝ ܝܠܗ ܕܠܐ ܦܘܣܩܢܐ، unconditional. ܗܝ ܕܬܠܬܐ، ܚܘܒܐ ܕܐܠܗܐ ܝܠܗ ܕܒܚܢܐ، self-sacrificing. ܝܥܢܝ ܡܘ ܓܪܐ؟ ܝܥܢܝ ܝܘܚܢܢ 3:16. ܣܒܒ ܗܕܟܐ ܐܠܗܐ ܡܘܚܒ ܠܗ ܩܐ ܕܝܢ، ܩܕ ܫܘܕܪܗ ܒܪܘܢܗ ܝܚܝܕܝܐ ܥܠ ܐܪܥܐ. No. ܐܝܐ ܠܐ ܝܠܗ sacrifice. ܫܕܪܬܐ ܠܐ ܝܠܗ sacrifice. ܣܒܒ ܗܕܟܐ ܡܘܚܒ ܠܗ ܐܠܗܐ ܠܥܠܡܐ، ܕܐܟܝ ܒܪܘܢܗ ܝܚܝܕܝܐ ܝܗܒܠ ܠܗ. You see, he's sacrificing his son. ܒܕܒܚܐ ܝܠܗ ܒܪܘܢܗ ܡܢ ܒܕܠ ܕܝܢ. ܩܐ ܕܐܝ ܬܢܚ ܚܘܒܐ ܩܕ ܝܠܗ ܕܒܚܢܐ ܕܓܢܗ، self-sacrificing. ܚܘܒܐ ܕܝܢ ܙܐ ܓܪܓ ܗܘܐ ܕܒܚܬܐ ܕܓܢܐ، ܓܪܓ ܗܘܝ ܠܗ ܚܘܒܐ. ܐܢ ܐܢܐ ܘܐܢܬ ܒܥܝܐ ܝܘܚ ܡܚܒܚ ܕܐܟܝ ܕܐܠܗܐ ܡܘܚܒ ܠܗ، ܐܢ ܐܢܐ ܘܐܢܬ ܒܥܝܐ ܝܘܚ ܕܡܝܢܐ ܗܘܚ ܥܠ ܐܠܗܐ، ܐܚܢܢ ܓܪܓ ܗܘܚ ܚܕܟܡܐ ܛܝܦ̈ܐ ܕܩܕ ܓܘ ܚܘܒܢ ܐܝܬ ܦܘܚܠܐ ܘܦܚܠܬܐ. ܐܢܐ ܘܐܢܬ ܓܪܓ ܗܘܚ ܚܕܟܡܐ ܐܢܫ̈ܐ ܕܩܕ ܓܘ ܚܘܒܢ ܠܝܬܢ ܣܦܪܬܐ. ܓܪܓ ܚܘܒܢ ܗܘܐ ܕܠܐ ܦܘܣܩܢܐ. ܠܐ ܓܪܓ ܣܦܪܬ ܚܕ ܐܢܫܐ ܗܘܬ ܚܕ ܡܢܕܝ ܩܬܘܟ ܩܕ ܐܢܬ ܐܙܠܬ ܡܚܒܬ ܠܗ. Our love ܩܐ ܐܘܝܕܠܐ ܓܪܓ ܗܘܐ unconditional. ܐܢܐ ܘܐܢܬ ܓܪܓ ܡܚܒܚ ܩܐ ܐܘܝܕܠܐ sacrificially. ܓܪܓ ܗܘܝ ܠܢ ܕܒܚܬܐ ܕܓܢܐ ܥܕܢܐ ܡܚܘܒܐ ܝܘܚ. ܐܢܐ ܘܐܢܬ ܓܪܓ ܝܗܒܚ ܠܗ ܓܢܢ ܩܐ ܐܘܝܕܠܐ. ܘܠܐ ܓܪܓ ܛܠܒܚ ܚܕ ܡܢܕܝ ܡܢ ܓܒܗ. ܐܗܐ ܝܠܗ ܗܘ ܚܘܒܐ ܕܩܕ ܓܪܓ ܦܐܫ ܚܙܝܐ ܓܘ ܚܝ̈ܐ ܕܒܢܘܢ̈ܐ ܘܒܢܬ̈ܐ ܕܐܠܗܐ ܡܘܚܒ̈ܝ. Unconditional, forgiving and self-sacrificing. ܪܒܐ ܐܢܢܩܝܬܐ ܝܠܗ. ܡܚܙܢܘܟܘܢ ܚܕ ܛܘܦܣܐ ܓܘ ܝܘܚܢܢ 13. ܐܗܐ ܣܗܡܐ ܟܬܒܐ ܩܕܝܫܐ ܪܒܐ ܥܕܢܬ̈ܐ ܩܪܝܐ ܝܬܘܢ ܘܒܝܕܥܝܐ ܝܘܢ ܩܕ ܨܦܝܝ ܒܠܕ ܝܬܘܢ ܒܝܗ. ܐܝܢܐ ܚܕܟܡܐ ܡܢܕܝܢ̈ܐ ܐܝܬܢ ܠܐܟܐ ܒܠܟܐ ܕܐܕܝܘܡ ܡܘܕܝ ܝܠܗ ܪܫܚ ܥܠܝܗܝ. ܝܘܚܢܢ 13 ܝܠܗ ܗܝ ܕܘܟܬܐ ܕܩܕ ܡܪܢ ܝܫܘܥ ܡܫܝܚܐ ܐܝܟ ܪܡܫܐ ܕܚܪܬܐ ܡܢ ܬܠܡܝ̈ܕܗ ܒܐܟܠܐ ܝܠܗ. ܘܐܝܟ ܠܐ ܚܠܘܠܐ ܝܠܗ، right? ܘܐܢܐ ܒܥܝܢ ܡܚܙܢܘܢ ܩܐ ܕܝܘܟܘܢ ܐܢܝ ܬܠܬܐ characteristic of his love، ܐܢܝ ܬܠܬܐ ܕܝܠܝܬ̈ܐ ܕܚܘܒܐ ܕܡܫܝܚܐ، ܩܕ ܝܢܐ ܦܚܠܢܐ، ܝܢܐ ܠܐ ܦܘܣܩܢܐ، ܘܗܪ ܗܕܟܐ ܝܢܐ ܕܒܚܬܐ ܕܓܢܐ ܕܓܘܗ. ܓܘ ܝܘܚܢܢ 13، ܬܠܡܝ̈ܕܐ ܐܝܬܠܗܘܢ ܡܘܕܝ ܝܠܗ ܚܕ ܕܘܪܫܐ. ܡܘܕܝ ܝܠܗ ܒܕܪܫܢܐ ܩܕ ܡܘ؟ ܡܢܝ ܒܬ ܗܘܐ ܒܘܫ ܓܘܪܐ ܡܢ ܕܗܘ ܐܚܪܢܐ ܓܘ ܡܠܟܘܬܐ ܕܐܠܗܐ. ܐܢܝ ܪܒܐ ܐܝܬܠܗܘܢ ܚܡ ܩܕ ܥܕܢܬܐ ܕܡܫܝܚܐ ܡܘܬܒ ܠܗ ܡܠܟܘܬܐ ܐܪܥܢܝܬܐ، ܡܢܝ ܒܬ ܗܘܐ ܡܢܗ ܗܝ ܥܠܠ؟ ܗܠ ܐܡ ܬܚܡܘܢܐ ܝܢܐ ܡܫܝܚܐ ܒܬ ܗܘܐ ܡܠܟܐ ܓܘ ܐܪܥܐ. ܒܥܝܢܐ ܗܘܝ big shots، ܒܥܝܢܐ ܗܘܝ ܐܢ ܐܢܫ̈ܐ ܩܕ ܡܢܗ ܡܢܗ ܒܬ ܚܕܪܝ. ܓܘ ܥܕܢܐ ܗܘܐ ܠܗ ܡܠܟܐ، ܥܕܢܐ ܓܠܘ ܫܘܦܪܢ، ܡܢ ܓܒܐ ܕܥܠ ܚܡܪܐ ܝܬܒ ܥܠ ܓܘܡܠܐ، ܡܢ ܓܒܐ ܕܦܝܕܐ ܐܙܠ، ܐܢܫ̈ܐ ܠܒܠܝ ܠܗ ܥܠ ܚܨܗ، right؟ ܒܥܝܢܐ ܐܢܝ ܙܐ ܗܘܝ ܥܡܗ. ܐܝܢܐ ܩܨܬ ܠܐܟܐ ܝܠܗ ܩܕ ܡܫܝܚܐ ܠܐܟܐ ܒܐܡܪܐ ܝܠܗ ܩܕ ܐܢܐ ܒܬ ܦܝܫܢ ܙܩܝܦܐ، ܒܬ ܩܛܠܝ ܠܝ. ܘܩܬܝ ܐܡܝܪܗ ܠܗ ܐܗܐ ܡܢܕܝ ܓܘ ܩܦܠܐܘܢ 12. ܩܬܝ ܐܡܝܪܗ ܠܗ ܩܕ ܐܢܐ ܐܕܝܐ ܓܪܓ ܡܝܬܢ، ܨܦܝܝ ܕܘܩܘܢ ܢܬܐ. ܩܐ ܬܠܡܝ̈ܕܗ، ܠܐ ܩܐ ܢܘܟܪ̈ܝܐ، ܩܐ ܕܐܢܝ ܕܡܢܗ ܝܢܐ ܟܠ ܝܘܡܐ. ܩܬܝ ܐܡܪܐ ܝܠܗ، ܚܙܝܡܘܢ، ܐܢܐ ܒܬ ܐܙܠܢ ܓܘ ܐܘܪܫܠܡ ܘܬܡܐ ܒܬ ܩܛܠܝ ܠܝ. ܟܠܗ outline ܝܗܒܐ ܝܠܗ ܩܬܝ، detail. ܐܝܢܐ ܬܠܡܝ̈ܕܗ، ܐܢܝ ܕܩܕ ܝܢܐ ܕܘܣܬܗ، ܐܢܝ ܕܩܕ ܝܢܐ ܚܒܪܗ، they don't care. They're indifferent. ܠܝܬ ܠܗܘܢ ܚܕ ܚܡ ܒܘܬ ܕܗܝ ܩܨܬ، ܗܝܟ. ܠܐ ܝܢܐ ܬܚܡܘܢܐ ܪܒܝ ܓܘ ܡܘܕܝ ܐܗܘܠ ܝܠܗ. ܘܝܢܐ ܪܒܐ selfish، ܬܚܡܘܢܐ ܒܘܬ ܓܢܝܗܝ، ܘܝܢܐ ܓܘ ܚܛܝܬܐ. ܣܒܒ ܡܢ ܓܒܐ ܕܐܬܝ ܠܒܐ ܝܗܒܝ ܩܐ ܪܒܝܗܝ، ܬܚܡܘܢܐ ܩܐ ܓܢܝܗܝ ܡܘ ܒܬ ܗܘܝܐ. ܚܘܒ، ܥܝܢܘܟ ܦܠܛܝ ܐܢܬ ܒܪܘܚ ܓܘ ܕܘܣܬܟ، ܐܝܢܐ ܩܐ ܕܝܢ ܡܘ ܒܬ ܡܛܐ، right? What's going on here? ܟܐ ܝܠܗ ܣܗܡܐ ܕܝܝ؟ ܐܢ ܐܝܬ ܗܘܐ ܠܗܘܢ ܚܘܒܐ ܐܨܠܝܐ ܓܘ ܠܒܝܗܝ، ܠܐ ܝܬܘܢ ܒܚܫܒܐ ܒܬ ܐܬܝ ܗܘܘ ܒܝܬܒܝ ܗܘܘ ܟܣܠܗ ܘܠܒܐ ܝܗܒܝ ܗܘܘ ܠܗ، encourage ܥܒܕܝ ܗܘܘ ܠܗ، ܡܚܒܝ ܗܘܘ ܠܗ ܡܐܟ ܚܕ ܚܒܪܐ. ܐܝܢܐ ܡܢ ܓܒܐ ܕܗܝ، ܐܢܝܘܬܐ ܥܒܪܗ ܓܘܝܗܝ، ܘܚܛܝܬܐ ܓܘܪܘܣ ܠܗ ܓܘ ܬܚܡܢܬܝܗܝ، ܘܫܪܝ ܠܗܘܢ ܬܚܡܘܢܐ ܒܘܬ ܓܢܝܗܝ، self-centered. ܘܡܢ ܐܘܝܕܠܐ ܫܘܪܝ ܠܗܘܢ ܒܕܪܫܐ ܩܕ ܡܢܝ ܒܬ ܗܘܐ ܓܘܪܐ ܓܘ ܡܠܟܘܬܐ ܕܐܠܗܐ، ܓܘ ܕܐܗܐ ܡܠܟܘܬܐ ܕܡܫܝܚܐ ܒܥܐ ܡܬܝ ܠܗ، ܡܢܝ ܒܬ ܗܘܐ ܗܘ ܓܘܪܐ؟ ܡܢ ܓܒܐ ܕܬܚܡܢܝ ܒܘܬ ܡܫܝܚܐ. ܘܓܘ ܕܗܝ ܥܕܢܐ ܝܠܗ، ܓܘ ܕܗܝ ܐܡܝܪܝ ܡܪܘܟ ܝܠܗ، ܩܕ ܐܢܐ ܠܐ ܝܘܢ ܒܚܫܒܐ ܗܝܟ ܚܕ ܡܢܗ ܐܩܠ ܕܝܢ ܐܘܝܕܠܐ ܚܠܝܠܐ، right? ܠܐ ܝܢܐ ܓܘ ܕܗܝ mind، ܠܐ ܝܢܐ ܓܘ ܕܗܝ ܬܚܡܢܬܐ. ܬܡܐ ܗܝܟ ܐܢܫܐ ܐܩܠ ܚܕ ܠܗܘ ܐܚܪܢܐ ܠܐ ܚܠܠ ܠܗ. ܣܒܒ ܡܘܝܕܠܐ argue ܥܒܕܐ ܝܢܐ. ܩܠܐ ܪܝܡܐ ܝܠܗ. ܘܣܒܒ ܓܘ ܕܗܝ ܕܪܐ ܐܗܐ ܝܗܘܐ custom، ܐܗܐ ܝܗܘܐ ܪܝܙܐ ܕܗܝ ܕܪܐ، ܩܕ ܡܢ ܩܕܡ ܕܐܢܬ ܐܟܠܬ، ܡܢ ܩܕܡ ܐܢܬ ܐܟܠܬ، ܒܬ ܚܠܬ ܠܗܘܢ ܐܩܠܬܘܟ. ܐܝܢܐ ܗܝܟ ܐܢܫܐ ܠܐ ܫܩܠ ܠܗ ܕܪܩܐ ܕܪܝܓܐ ܘܒܪܟ ܩܡ ܚܕ ܚܒܪܐ ܕܩܕ ܡܢܗ ܐܕܝܐ ܕܘܠܗ ܦܠܫܐ ܒܘܬ، ܚܙܝ، ܐܢܐ ܒܬ ܗܘܢ ܘܟܝܠ ܩܕܡܝܐ، ܠܐ، ܐܢܐ ܒܬ ܗܘܢ. ܚܘܒ، ܐܢ ܐܢܬ ܗܘܐ ܠܘܟ ܘܟܝܠ، ܐܢܐ ܒܥܝܢ ܟܠܗ ܓܠܝܠܐ ܗܘܝܐ ܚܘܬ ܐܝܕܐ ܕܝܝ. ܠܐ، ܐܢܐ ܒܥܝܢ ܐܘܪܫܠܡ ܗܘܝܐ ܚܘܬ ܐܝܕܐ ܕܝܝ. ܓܘ ܕܗܝ ܬܚܡܢܬܐ ܗܝܟ ܐܢܫܐ ܠܐ ܒܪܟ ܐܩܠܬ ܕܚܕ ܗܘ ܐܚܪܢܐ ܚܠܠ ܠܗܘܢ، ܘܠܐ ܗܘܐ ܪܝܓܐ. ܣܒܒ ܒܥܝܢ ܗܘܝ ܓܘܪܐ. You will not be a servant. You wanna be a big shot, right? ܕܐܟܝ ܟܐ ܡܨܬ ܐܩܠܬ ܕܚܕ ܗܘ ܐܚܪܢܐ ܚܠܬ ܠܗܘܢ؟ ܡܘܝܕܠܐ ܦܠܫܐ ܝܢܐ ܩܐ ܕܘܟܢ̈ܐ ܥܠܝ̈ܐ ܩܬܝܗܝ ܦܝܫܝ ܝܗܒܐ. ܘܚܪܡܫܐ ܫܪܘܝܐ ܝܠܗ، ܡܢ ܒܬܪ ܫܘܪܐ ܠܗ ܓܘ ܓܪܓܐ ܕ4 ܕܝܘܚܢܢ 13، ܒܩܪܝܐ ܝܘܚ ܩܕ ܡܫܝܚܐ ܩܝܡ ܠܗ ܡܢ ܚܪܡܫܐ ܘܡܘܬܒ ܠܗ ܓܠܗ ܘܫܩܝܠ ܠܗ ܝܠܚܬܐ ܘܐܣܪܗ ܒܚܨܗ ܘܕܪܐ ܠܗ ܡܝ̈ܐ ܓܘ ܡܐܢܐ ܕܚܠܠܬܐ ܘܫܪܐ ܠܗ ܚܠܘܠܐ ܐܩܠܬ̈ܐ ܕܬܠܡܝ̈ܕܗ. ܒܣܡܐ ܠܘܟܘܢ ܫܡܥܝܡܘܢ ܐܠܝ. ܐܗܐ ܝܠܗ ܚܘܒܐ ܩܕ ܦܝܫܐ ܝܠܗ ܚܙܝܐ. This is love in action. ܐܗܐ ܚܘܒܐ ܝܠܗ ܩܕܡܝܬܐ ܡܘ؟ ܐܚܬܘܢ ܬܢܝܬܘܢ ܡܟܝܟܐ ܝܠܗ، ܠܐ؟ ܐܝ ܩܕܡܝܬܐ ܐܗܐ ܚܘܒܐ ܡܘ ܝܠܗ؟ ܝܠܗ ܦܚܠܢܐ. ܠܐ ܝܠܗ؟ ܣܒܒ ܐܢܝ ܕܪ ܬܠܡܝ̈ܕܐ ܒܚܛܝܐ ܝܢܐ ܕܪ ܗܩܐ ܕܡܫܝܚܐ. ܠܐ ܝܢܐ ܬܚܡܘܢܐ ܒܘܬ ܕܝܗ، ܬܚܡܘܢܐ ܒܘܬ ܓܢܝܗܝ، right? ܒܚܙܝܐ ܝܬܘܢ ܐܗܐ ܚܘܒܐ ܐܝ ܩܕܡܝܬܐ ܝܠܗ ܦܚܠܢܐ. ܕܘܢ ܐܢܝ ܐܢܫ̈ܐ ܩܕ ܓܘܝܗܝ ܡܠܝܬܐ ܝܠܗ ܐܢܝܘܬܐ ܘܚܛܝܬܐ، ܘ they are full of pride، ܐܢܐ، ܐܢܐ، ܐܢܐ. ܬܚܡܘܢܐ ܐܚܟܝ ܒܘܬ ܓܢܝܗܝ، ܬܚܡܘܢܐ ܡܘܕܝ ܩܬܝܗܝ ܨܦܝܝ ܒܬ ܗܘܐ. ܘܠܐ ܝܢܐ ܒܥܝܐ ܚܡ ܐܟܠܝ ܒܘܬ ܚܕ ܠܗܘ ܐܚܪܢܐ، ܐܚܟܝ ܒܘܬ ܓܢܝܗܝ ܬܚܡܘܢܐ ܝܢܐ. ܠܐܟܐ ܒܚܙܝܐ ܝܘܚ ܩܕ ܚܕ ܩܐ ܗܘ ܐܚܪܢܐ ܡܣܠܘܝܐ ܝܢܐ، ܒܠܟܐ ܚܕ ܡܢܝܗܝ ܩܐ ܕܗܘ ܐܚܪܢܐ ܐܡܪܐ ܐܢܬ ܟܐ ܐܠܐ ܒܝܬ ܠܐ ܡܨܝܬ ܟܬܒܬ، ܡܐ ܩܐ ܕܝܘܟ ܒܬ ܥܒܕܬ Secretary of State؟ ܐܢܬ ܡܢܫܝ، ܐܢܬ ܟܐ ܠܐ ܝܘܬ ܒܘܬ ܕܐܗܐ ܣܘܕ. ܕܘܙ ܝܠܗ، ܡܣܠܘܝܐ ܚܕ ܠܗܘ ܐܚܪܢܐ. ܐܝܢܐ ܠܐܟܐ ܡܫܝܚܐ ܚܠܘܠܐ ܝܠܗ ܐܩܠܬ̈ܐ. ܠܐܟܐ ܝܠܗ ܡܫܝܚܐ ܩܐ ܕܝܢ ܡܚܙܘܝܐ ܝܠܗ ܩܕ ܚܘܒܐ ܕܐܒ ܩܕܡܝܬܐ ܝܠܗ ܦܚܠܢܐ، ܘܕܬܪܝ ܝܠܗ ܠܐ ܦܘܣܩܢܐ، ܠܐ ܝܠܗ ܡܬܘܝܐ condition، ܠܐ ܝܠܗ ܒܐܡܪܐ ܐܕܝܐ ܓܪܓ ܬܒܒܝܬܘܢ ܩܕ ܐܢܐ ܐܩܠܘܟܘܢ ܚܠܠܢܘܢ. ܠܐ ܝܠܗ ܒܐܡܪܐ ܓܪܓ ܫܚܠܦܝܬܘܢ. ܠܐ ܝܠܗ ܒܐܡܪܐ ܐܗܐ ܡܘܕܝ ܗܡܙܡܬ ܠܗ ܗܘܡܙܡ ܠܘܟܘܢ. ܐܝ ܒܐ ܠܐ ܝܠܗ ܐܠܘܟܘܢ. No, it's unconditional. ܘܐܩܠܝܗܝ ܚܠܘܠܐ ܝܠܗ، right? ܚܕ ܚܘܒܐ ܐܝܬܠܗ ܩܕ ܠܝܬ ܓܘܗ condition، ܚܕ ܚܘܒܐ ܐܝܬܠܗ ܩܕ ܓܘܗ ܡܠܝܬܐ ܝܠܗ ܡܢ ܦܘܚܠܐ. ܠܐ ܝܠܗ ܒܐܡܪܐ ܚܘܒ ܚܕܟܐ ܒܝܡܘܢ ܠܝ، ܬܝܡܘܢ ܚܕܟܐ care ܥܒܕܘܢ ܒܘܬ ܕܝܝ، ܪܚܘܡܘܢ ܥܠܝ، ܐܝܟ ܐܢܐ ܓܪܓ ܐܙܠܢ ܙܩܝܦܐ. No, there is no condition. ܘܐܘܢ ܐܩܠܝܗܝ ܚܠܘܠܐ ܝܠܗ anyway. ܣܒܒ ܐܗܐ ܝܠܗ ܗܘ ܡܢܕܝ ܕܚܘܒܐ ܟܐ ܥܒܕ ܠܗ، ܡܘܚܒ̈ܝ. This is what love does. ܚܘܒܐ ܠܐ ܣܦܪ ܕܚܙܐ ܐܢܬ ܡܘ ܒܬ ܬܢܝܬ. ܚܘܒܐ ܠܐ ܣܦܪ ܕܚܙܐ ܐܢܬ ܡܘ ܒܬ ܥܒܕܬ ܩܕ ܗܘ ܓܘܘܟ. ܘܚܪܬܐ ܒܚܙܝܐ ܝܘܚ ܚܘܒܗ ܝܠܗ ܕܒܚܬܐ ܕܓܢܐ. ܡܪܝܐ ܕܚܩܪܐ ܚܠܘܠܐ ܝܠܗ ܐܩܠܬ̈ܐ ܕܐܢܫ̈ܐ ܚܛܝ̈ܐ، ܩܕ ܛܥܘܝܐ ܝܢܐ ܩܐ ܛܥܘܢܬܐ ܕܓܢܝܗܝ، ܩܐ ܫܦܝܘܬܐ ܕܓܢܝܗܝ. ܘܐܢ ܨܠܝܬܘܢ ܥܠ ܓܪܓܐ ܕ13، ܝܘܚܢܢ 13، John 13:13. ܐܚܬܘܢ ܟܐ ܩܪܝܬܘܢ ܠܝ ܪܒܝ، ܒܐܡܪܐ ܩܬܝܗܝ، ܘܡܪܐ. ܘܨܦܝܝ ܟܐ ܐܡܪܝܬܘܢ، ܣܒܒ ܐܢܐ ܝܘܢ ܪܒܝ ܘܡܪܐ. ܐܢ ܐܢܐ ܗܕܟܐ، ܕܘܩܘܢ ܢܬܐ، ܐܢ ܐܢܐ ܗܕܟܐ ܡܪܐ ܘܪܒܝ ܚܘܠܠ ܠܝ ܐܩܠܬܘܟܘܢ، ܘܓܒ ܝܠܗ ܕܐܚܬܘܢ ܚܠܠܝܬܘܢ ܐܩܠܐ ܕܚܕ ܠܗܘ ܐܚܪܢܐ. ܣܒܒ ܛܘܦܣܐ ܝܗܒܠ ܠܝ ܐܠܘܟܘܢ. ܕܐܟܝ ܕܐܢܐ ܥܒܕ ܠܝ ܐܠܘܟܘܢ، ܐܘܦ ܐܚܬܘܢ ܥܒܕܝܬܘܢ. ܬܪܘܨܐ ܬܪܘܨܐ ܒܐܡܪܐ ܝܘܢ ܐܠܘܟܘܢ، ܕܠܝܬ ܪܓܐ ܒܘܫ ܓܘܪܐ ܡܢ ܐܓܝܗ، ܘܕܠܐ ܫܠܝܚܐ ܒܘܫ ܓܘܪܐ ܡܢ ܗܘ ܕܩܬܗ ܫܘܕܪܗ. ܐܢ ܐܢܝ ܝܕܥܝܬܘܢ، ܛܘܒܢܐ ܝܢܐ، ܛܘܒܢܐ ܝܬܘܢ ܐܢ ܥܒܕܝܬܘܢ ܠܗܘܢ. ܐܢ ܐܢܝ ܝܕܥܝܬܘܢ، ܛܘܒܢܐ ܝܢܐ ܐܢ ܥܒܕܝܬܘܢ ܠܗܘܢ. ܝܥܢܝ ܩܬܝܗܝ ܒܐܡܪܐ ܝܠܗ، ܚܙܐ ܠܘܟܘܢ ܕܐܟܝ ܐܢܐ ܩܐ ܕܝܘܟܘܢ ܡܘܚܒ ܠܝ؟ ܠܐ ܝܠܗ ܒܐܡܪܐ ܟܠ ܚܕܒܫܒܐ ܬܝܡܘܢ ܐܩܠ ܕܐܘܕܠܐ ܚܠܠܢ ܠܗܘܢ. ܠܐ ܝܠܗ ܒܐܡܪܐ ܓܘ ܥܘܡܪܐ ܡܝܬܘܢ ܡܐܢ̈ܐ ܘܟܠ ܚܕܒܫܒܐ ܕܝܠܗ ܓܪܘܫ ܫܠܚܘܢ ܐܩܠܬ̈ܐ ܕܕܘܫܘܢ ܓܘ ܕܐܢܝ ܡܐܢ̈ܐ. ܝܘܡܐ ܕܩܕܡܬܐ ܒܡܝܐ ܒܚܠܝܬܘܢ، ܝܘܡܐ ܕܬܪܝ ܚܕ ܡܢ ܢܩܒ̈ܢ ܬܚܡܢܬܐ ܚܕܬܐ ܒܬ ܗܘܝܐ، ܬܝܡܘܢ ܡܝܐ ܕܥܢܒ̈ܐ ܕܪܝܡܘܢ ܠܐܟܐ، ܒܘܫ ܣܘܕܢܬܐ ܪܝܚܐ ܒܬ ܦܠܛ. ܝܘ ܐܚܪܢܐ perfume ܡܝܐ. ܢܝܚܐ ܢܝܚܐ ܥܘܡܪܐ ܒܬ ܗܘܐ ܕܘܟܬܐ ܕܙܒܢܬܐ ܙܒܢܬܐ ܕܡܝܐ ܒܪܝܟܐ ܕܐܩܠܬ̈ܐ، right? ܠܐ ܝܠܗ ܗܕܟܐ ܒܐܡܪܐ. ܗܘ ܡܢܕܝ ܕܒܐܡܪܐ ܝܠܗ ܐܗܐ ܝܠܗ، ܡܚܒܘܢ ܕܐܟܝ ܕܐܢܐ ܡܘܚܒ ܠܝ ܩܬܘܟܘܢ. ܚܘܒܐ ܕܝܝ ܩܬܘܟܘܢ ܝܗܘܐ ܚܘܒܐ ܦܚܠܢܐ. ܚܘܒܐ ܕܝܝ ܩܬܘܟܘܢ ܝܗܘܐ ܠܐ ܦܘܣܩܢܐ. ܚܘܒܐ ܕܝܝ ܩܬܘܟܘܢ ܝܗܘܐ ܓܘ ܡܢ ܓܢܝ ܕܒܚ ܠܝ ܩܬܘܟܘܢ. ܘܒܐܡܪܐ ܝܠܗ ܛܘܒܢܐ ܝܢܐ ܐܢ ܐܚܬܘܢ ܥܒܕܝܬܘܢ ܠܗܘܢ. ܐܢ ܥܒܕܬ ܠܗ. ܘܚܪܬܐ ܓܘ ܓܪܓܐ 34، ܝܘܚܢܢ 13. ܦܘܩܕܢܐ ܚܕܬܐ ܒܝܗܒܐ ܝܘܢ. ܡܘ ܝܠܗ ܦܘܩܕܢܐ ܚܕܬܐ؟ ܕܡܚܒܝܬܘܢ ܚܕ ܠܗܘ ܐܚܪܢܐ، ܩܡ ܚܝܬܘܢ ܒܪܫܐ ܕܚܕ ܠܗܘ ܐܚܪܢܐ. ܩܡܘ argue ܥܒܕܬ ܡܢ ܚܕ ܠܗܘ ܐܚܪܢܐ؟ Why? ܦܘܩܕܢܐ ܚܕܬܐ ܒܝܗܒܐ ܝܘܢ، ܒܝܗܒܘܟܘܢ ܝܘܢ، ܕܡܚܒܝܬܘܢ ܚܕ ܠܗܘ ܐܚܪܢܐ، ܕܐܟܝ ܕܐܢܐ ܩܡ ܡܚܒܢܘܟܘܢ. ܠܐ ܝܠܗ ܒܐܡܪܐ ܕܐܟܝ ܕܐܢܐ ܩܡ ܐܩܠܘܟܘܢ ܚܘܠܠ ܠܝ، ܗܕܟܐ ܡܚܒܝܬܘܢ. ܠܐ، ܒܐܡܪܐ ܕܐܟܝ ܕܐܢܐ ܡܘܚܒ ܠܝ ܩܬܘܟܘܢ، ܚܕ ܚܘܒܐ ܦܚܠܢܐ، ܚܕ ܚܘܒܐ ܠܐ ܦܘܣܩܢܐ، ܚܕ ܚܘܒܐ ܕܘܟܢܐ ܕܓܢܐ. ܡܚܒܝܬܘܢ ܚܕ ܠܗܘ ܐܚܪܢܐ، ܕܐܟܝ ܕܐܢܐ ܩܡ ܡܚܒܢܘܟܘܢ، ܕܐܘܦ ܐܚܬܘܢ ܡܚܒܝܬܘܢ ܚܕ ܠܗܘ ܐܚܪܢܐ. ܒܐܗܐ ܒܬ ܝܕܥ ܟܠ ܐܢܫܐ. ܠܐ ܝܠܗ ܒܐܡܪܐ ܒܬ ܐܗܐ ܒܝܕܥ ܗܘ ܐܢܫܐ ܕܐܬܐ ܠܗ ܥܘܡܪܐ ܚܙܐ ܐܩܠܘܟܘܢ ܦܝܫܐ ܝܢܐ ܚܘܠܠܐ. No، ܒܐܡܪܐ ܒܬ ܐܗܐ ܒܝܕܥ ܟܠ ܐܢܫܐ ܩܕ ܡܘ؟ ܩܕ ܐܚܬܘܢ ܝܬܘܢ ܡܘ؟ ܚܝܠܢ̈ܐ ܕܐܩܠܐ؟ No، ܩܕ ܐܚܬܘܢ ܝܬܘܢ ܡܘ؟ ܬܠܡܝ̈ܕܐ ܕܝܝ. ܐܢ ܚܘܒܐ ܗܘܐ ܒܝܘܟܘܢ ܚܕ ܠܗܘ ܐܚܪܢܐ. ܝܥܢܝ ܒܐܡܪܐ ܝܠܗ ܚܙܝܡܘܢ ܬܠܡܝ̈ܕܝ، ܥܕܢܐ ܒܚܕܪܐ ܝܬܘܢ ܓܘ ܕܘܢܝܐ، ܥܕܢܐ ܒܪܚܫܐ ܝܬܘܢ ܒܥܒܕܐ ܝܬܘܢ ܫܘܠܐ، ܥܕܢܐ ܝܬܘܢ ܓܘ ܝܗܒܠܬܐ ܫܩܠܬܐ ܡܘܝܕܠܐ، ܚܘܒܘܟܘܢ ܓܪܓ ܗܘܐ ܕܘܟܢܐ، ܚܘܒܘܟܘܢ ܓܪܓ ܗܘܐ ܫܘܩܢܐ، ܚܘܒܘܟܘܢ ܓܪܓ ܗܘܐ ܝܠܗ no condition، ܩܕ ܟܠ ܝܕܥܝ ܩܕ ܐܚܬܘܢ ܝܬܘܢ ܬܠܡܝ̈ܕܐ ܕܝܝ، ܐܢ ܡܚܒܝܬܘܢ ܕܐܟܝ ܕܐܢܐ ܡܘܚܒ ܠܝ ܩܬܘܟܘܢ. You see what I'm saying? ܘܩܫܝܫ̈ܐ ܒܬ ܩܝܡܝ، ܒܬ ܡܟܪܙܝ، ܒܬ، ܐܘ، ܓܪܓ ܓܢܘܟ ܗܘܝܐ ܡܟܝܟܬܐ، ܒܝܕܥܝܐ ܝܘܬ ܡܘ ܐܡܪܢ، ܨܠܝ ܡܢ ܕܫܡܢܘܟ ܘܚܙܝ ܐܩܠܬ̈ܐ ܡܘܓܪܒ ܚܕ. ܐܢܐ ܡܢܕܝܢ̈ܐ ܝܢܐ ܕܘܢܝܝ̈ܐ، ܠܐ ܝܢܐ ܪ̈ܘܚܢܝܐ. ܐܢܐ ܕܪ̈ܣܐ ܠܐ ܝܢܐ ܪ̈ܘܚܢܝܐ. ܐܠܗܐ ܒܐܡܪܐ ܝܠܗ ܚܙܝ، ܐܢ ܒܥܝܐ ܕܘܢܝܐ ܡܫܫܬ ܠܗ، ܓܪܓ ܡܚܒܬ ܕܐܟܝ ܕܐܢܐ ܡܚܘܒܘܟ ܝܘܢ. ܚܘܒܘܟ ܓܪܓ ܗܘܐ ܗܘ ܩܕܡܝܬܐ ܓܘ ܦܘܚܠܐ، ܕܬܪܝ ܓܪܓ ܠܐ ܗܘܝ ܠܗ condition، ܕܬܠܬܐ، ܠܐ ܐܚܟܝ ܚܘܫ ܩܐ ܦܪܣܒܝܬܪܝܐ ܡܚܒ، ܐܘܢܓܠܝܐ، ܩܐ ܟܠ ܡܚܒ، ܕܐܪܒܥܐ، ܬܠܬܐ، ܓܪܓ ܚܘܒܘܟ ܗܘܝ ܠܗ ܓܘ ܕܒܚܬܐ ܕܓܢܐ. You see what I'm saying? ܡܚܒܝܬܘܢ ܚܕ ܠܗܘ ܐܚܪܢܐ، ܕܐܟܝ ܕܐܢܐ ܩܡ ܡܚܒܢܘܟܘܢ. ܓܪܓܐ 34. ܒܝܕܥܝܐ ܝܬܘܢ ܟܡܐ ܩܬܗ ܡܘܚܒ ܠܗ؟ ܒܬ ܐܡܪܝ ܠܗ ܪܒܐ ܡܘܚܒܐ ܠܗ، ܠܐ؟ ܐܘܚܟܐ ܡܘܚܒܐ ܠܗ ܩܕ ܓܢܗ ܕܒܝܚܐ ܠܗ ܒܘܬ ܕܝܗ ܥܠ ܩܝܣܐ ܙܩܝܦܐ. ܘܚܪܬܐ ܒܐܡܪܐ ܝܠܗ ܚܙܝ، ܠܝܬ ܪܥܝܐ ܒܘܫ ܓܘܪܐ ܡܢ ܐܓܝܐ. ܐܢ ܐܢܐ ܩܐ ܕܝܘܟ ܗܕܟܐ ܡܘܚܒ ܠܝ، ܐܗܐ ܝܠܗ ܐܘܪܚܐ ܕܐܢܬ ܓܪܓ ܡܚܒܬ ܩܐ ܫܒܒܘܟ. ܕܘܙ ܠܐ؟ ܘܐܗܐ ܝܠܗ ܗܘ ܡܢܕܝ ܫܦܝܪܐ. ܐܕܝܐ ܒܝܗܒܠܢ ܚܕ ܛܘܦܣܐ ܠܐ ܫܦܝܪܐ. ܗܘ ܣܗܡܐ ܬܠܬܐ، ܒܣ ܣܗܡܐ ܩܕܡܝܐ ܝܠܗ ܚܕ ܕܢܐ ܦܘܩܕܢܐ، ܚܕ ܛܠܒܬܐ، ܚܕ ܒܥܘܬܐ. ܗܘ ܣܗܡܐ ܬܪܝ، ܡܚܙܘܝܐ ܝܠܗ ܩܐ ܕܝܢ ܛܘܦܣܐ، ܡܐܟ ܡܪܢ ܝܫܘܥ ܡܫܝܚܐ ܓܪܓ ܡܚܒܚ. ܣܗܡܐ ܬܠܬܐ، ܝܗܒܢ ܝܠܗ ܚܕ ܕܢܐ ܦܟܝܠܘܬܐ، ܚܕ ܕܢܐ perversion، ܝܥܢܝ ܚܕ ܦܬܠܬܐ، ܚܕ ܡܢܕܝ negative ܠܐܟܐ ܐܝܬܢ. ܐܢ ܐܙܠܚ ܥܠ ܐܦܣܝ̈ܐ ܒܬ ܚܙܚ ܡܥܢܝܘܗ ܡܘܕܝ ܝܠܗ ܓܘ ܓܪܓܐ 3. ܐܝܬܢ ܚܕ ܕܢܐ ܦܬܠܬܐ ܡܢ ܕܗܘ ܡܢܕܝ ܕܐܡܝܪܗ، ܚܕ ܦܟܝܠܘܬܐ. There is a perversion. ܐܡ ܥܕܢܬܐ ܕܨܦܝܝ ܕܘܓܢܬܐ، ܐܢ ܒܣܡܐ ܠܘܟ، ܐܡ ܥܕܢܬܐ ܕܐܠܗܐ ܐܬܐ ܘܡܬܒ ܚܕܟܡܐ ܣܛܘܟܣ̈ܐ ܩܕ ܗܕܟܐ ܡܚܒܘܢ، ܣܛܢܐ ܒܬ ܐܬܐ ܒܬ ܡܬܒ ܚܕ ܡܢܕܝ ܒܪܩܘܒܠ ܕܗܘ. Exactly opposite. ܒܝܕܥܝܐ ܝܬܘܢ؟ ܣܛܢܐ ܒܬ ܐܬܐ ܒܬ ܡܬܒ ܚܕ ܡܢܕܝ ܕܝܠܗ ܥܠܕܝܢܐ، ܚܕ ܡܢܕܝ ܕܝܠܗ ܕܘܓܠܐ، ܚܕ ܡܢܕܝ ܕܠܐ ܝܠܗ ܕܘܙ. ܒEnglish ܩܬܘ ܟܐ ܬܢܚ counterfeit. ܥܕܢܐ ܐܢܐ ܐܘܪܚܐ ܟܐ ܐܙܠܢ ܓܘ ܐܣܝܐ ܟܐ ܐܬܝ ܐܢܫ̈ܐ، ܐܗܐ ܒܓܕ ܠܘܝ ܒܝܬܘܢ 5 ܕܘܠܪ ܝܠܗ. ܗܡ ܡܢ ܬܙܐ ܡܢ ܦܪܢܣܐ ܡܘܝܐ، 5 ܕܘܠܪ، ܗܝ 5 ܕܘܠܪ. Counterfeit. ܕܙܒܢܘܢ، ܣܥܬ ܛܝܡܢܐ 20 ܕܘܠܪ. ܠܐ ܡܕܥܝܐ ܐܗܐ 5. ܐܢܝ ܝܢܐ counterfeit. ܒܝܕܥܝܐ ܝܬܘܢ ܐܡܪܢ ܠܐ ܝܢܐ ܐܨܠܝܐ. ܗܪ ܗܕܟܐ ܣܛܢܐ، ܐܡ ܥܕܢܬܐ ܕܐܠܗܐ ܡܬܐ ܚܕܟܡܐ ܝܘܠܦܢ̈ܐ صح ܘܕܘܙ، ܣܛܢܐ ܟܐ ܐܬܐ ܟܐ ܡܬܐ ܠܗ ܚܕ ܡܢܕܝ ܕܠܐ ܝܠܗ ܕܘܙ. ܒܬ ܡܝܐ ܥܠܘܗ ܐܝܢܐ ܠܐ ܝܠܗ ܕܘܙ. ܒܥܝܢ ܡܚܙܢܘܟܘܢ. ܓܘ ܓܪܓܐ 3 ܠ4. ܗܘ ܡܢܕܝ ܕ، ܐܦܣܝ̈ܐ 5، ܗܘ ܡܢܕܝ ܕܣܛܢܐ ܒܐܬܝܐ ܝܠܗ، ܗܘ ܡܢܕܝ ܕܩܕܡܝܐ ܡܬܘܝܐ ܝܠܗ، ܝܠܗ ܙܢܝܘܬܐ. ܥܒܕܢܬܐ ܕܒܝܫܬܐ. Fornication. ܝܥܢܝ ܚܛܝܬܐ ܕsex، sex sin ܒܐܡܪܐ ܝܢܐ ܒEnglish. ܘܓܘ ܓܪܓܐ ܕܐܫܬܐ ܒܐܡܪܐ ܝܠܗ، ܠܐ ܐܢܫܐ ܡܚܠܛ ܠܘܟܘܢ ܒܕܐܢܝ ܗܡܙܡܢ̈ܐ ܒܛܝܠ̈ܐ، ܣܒܒ ܒܝܕ ܐܢܝ ܡܘ ܟܐ ܐܬܐ، ܒܝܕ ܕܐܢܝ ܫܘܠܢ̈ܐ ܡܘ ܟܐ ܐܬܐ؟ ܟܐ ܐܬܐ ܡܘ؟ ܟܪܒܐ ܕܐܠܗܐ ܥܠ ܒܢܘܢ̈ܐ ܕܠܐ ܡܨܝܬܐ. ܗܘ ܕܘܟܬܐ ܕܐܠܗܐ ܡܘܬܒ ܠܗ ܚܕ ܐܢܐ ܚܘܒܐ ܫܪܝܪܐ، ܕܘܢܝܐ ܒܐܬܝܐ ܝܠܗ ܡܬܘܝܐ ܝܠܗ ܚܕ ܚܘܒܐ ܕܘܓܠܢܐ، ܠܐ ܕܘܙ. Counterfeit. ܕܘܢܝܐ ܡܘܚܒ̈ܝ، ܐܝܢ ܙܐ ܕܡܚܕܝܢ ܒܥܝܐ ܝܠܗ ܚܝܐ ܓܘ ܚܘܒܐ. ܗܡܘܢܐ ܝܬܘܢ، the world really wants to live in love. Don't you agree? ܝܥܢܝ ܪܒܐ ܡܚܘܒܐ ܝܢܐ ܩܕ ܡܚܒܝ، ܝܥܢܝ ܡܝܬܐ ܝܢܐ ܩܕ ܡܚܒܝ ܕܘܢܝܐ. ܐܢܐ ܒܚܫܒܢ ܚܕ ܡܢܕܝ ܒܘܫ ܙܘܕܐ ܡܢ ܚܘܒܐ ܕܘܢܝܐ ܒܥܝܐ ܝܠܗ، ܝܠܗ ܙܘܙܐ. ܡܢ ܒܬܪ ܙܘܙܐ ܝܠܗ ܚܘܒܐ. ܘܒܚܫܒܢ ܟܡܐ ܕܙܘܙܐ ܗܘܝ ܠܘܟ، ܪܒܐ ܟܐ ܡܨܝܬ ܡܚܒܬ. ܐܗ، ܚܙܝ ܐܢܐ ܗܘܝ ܠܝ ܙܘܙܐ، ܥܘܡܪܐ ܒܬ ܠܐܟܐ ܡܬܢ ܩܐ ܕܝܘܟܘܢ. ܒܠܝܬܝ ܟܪܡܐ. ܝܥܢܝ، ܟܘܡ ܒܥܝܬܘܢ ܩܐ ܕܝܘܟܘܢ ܒܬ ܥܒܕܢ. ܒܬ ܡܚܒܢܘܟܘܢ. ܐܚܟܝ ܗܘܝ ܠܝ ܙܘܙܐ، right? I want money so I can love. ܗܘܝ ܠܝ ܙܘܙܐ ܩܐ ܕܝܘܟ ܟܘܡ ܒܥܝܬ ܙܒܢܢ. ܐܢܐ ܗܡܘܢܐ ܝܘܢ ܕܘܢܝܐ ܒܥܝܐ ܝܠܗ ܚܝܐ ܓܘ ܚܘܒܐ. ܝܠܗ ܒܬܪ ܚܘܒܐ. ܒܪܚܫܐ ܝܠܗ ܒܬܪܗ. ܒܥܝܐ ܡܚܒܐ، ܒܥܝܐ ܝܠܗ ܦܝܫܐ ܡܘܚܒܬܐ. ܐܝܢܐ ܒܪܢܫܐ ܒܥܝܐ ܝܠܗ ܛܥܡ ܠܗ ܐܗܐ ܚܘܒܐ ܒܐܘܪܚܐ ܕܓܢܗ. ܣܒܒ ܚܘܒܐ ܝܠܗ the ultimate experience ܕܒܪܢܫܐ. Love is the ultimate experience. ܗܘ ܟܡ، ܬܢܚ، ܫܘܠܐ ܓܢܒܪܐ ܕܓܘ ܠܒܘܟ ܝܠܗ ܥܕܢܬܐ ܕܩܐ ܚܕ ܡܢܝܗܝ ܡܚܘܒܬ ܡܢ ܟܠܗ ܠܒܘܟ. Is the ultimate experience. ܩܐ ܒܪܬܗ ܡܚܘܒܐ ܝܠܗ ܪܡܝܐܝܠ ܡܢ ܚܝܘܗ ܒܘܫ ܪܒܐ. It's ultimate experience. ܠܐ ܡܨܢ ܗܘܐ ܐܢܐ ܩܬܗ ܡܠܦܢ ܗܘܐ ܡܢ ܩܕܡ ܒܪܬܗ ܗܘܐ ܚܙܝ. ܡܚܒܬ ܠܗ ܪܒܐ، ܗܐ، ܓܘ ܬܚܡܢܬܗ ܗܝ، ܒܠܟܐ ܬܢܝ ܗܝ. ܐܝܢܐ ܐܕܝܐ experience ܥܒܕܐ ܝܠܗ، ܝܥܢܝ ܡܘ ultimately loving someone. ܒܝܕܥܝܐ ܝܬܘܢ ܒܥܝܢ ܬܢܢ؟ ܘܕܘܢܝܐ ܒܐܬܝܐ ܝܠܗ ܚܘܒܐ ܗܘܝܐ ܙܒܢܐ ܠܗ ܩܐ ܕܝܘܟ، ܩܐ ܕܝܝ. ܗܘ ܙܡܪ̈ܝܬܐ ܒܟܬܒܐ ܝܢܐ. ܥܕܢ ܒܪܚܫܐ ܝܘܢ ܚܘܬ ܒܗܪܐ ܕܣܗܪܐ، ܥܝܢܟ ܩܝܬܠܗܘܢ ܓܘ ܥܝܢܝ، ܘܥܒܪܐ ܝܢܐ ܓܘ ܚܘܒܐ. ܕܘܢܝܐ ܒܐܬܝܐ ܝܠܗ ܒܥܝܐ ܙܒܢܐ ܠܗ ܚܘܒܐ ܩܬܘܟ. I don't care ܓܘ ܡܘܕܝ generation ܓܘܪܘܣܐ ܝܘܬ. ܥܕܢܬܐ ܕܒܝܓܢ ܙܡܪ̈ܝܬܐ ܟܬܝܒܐ ܝܠܗ، ܝܢ ܥܕܢܬܐ ܕܐܕܝܐ، ܐܢܐ ܠܐ ܡܕܥ ܫܡܢ̈ܐ ܡܘ ܝܢܐ، ܠܐ ܡܕܥ ܐܣܠܢ ܫܡܐ ܬܢܐ ܙܡܪ̈ܝܬܐ ܒܟܬܒܐ ܝܢܐ. ܟܠ ܒܥܝ ܒܬܪ ܚܘܒܐ ܗܡܙܡܝ. ܟܠ ܚܕ ܠܐܘܪܚܐ ܕܓܢܗ. ܐܢܫ̈ܐ ܬܢܝ ܝܢܐ ܙܡܪ̈ܝܬܐ ܬܘܪܟܝ، ܚܒܪ̈ܢܐ، ܐܘܚܟܐ ܥܡܩܘܢܐ، ܐܢܬ ܠܐ ܡܨܝܬ ܦܪܡܬ ܠܗ ܚܘܒܐ، ܐܘܚܟܐ ܕܥܡܩܘܢܐ ܚܒܪ̈ܢܐ. ܒܒܐ ܕܝܝ ܟܡܐ ܝܬܒܐ ܗܘܐ ܩܐ ܪܫܝܕ ܒܗܒܘܕܘܦ. ܣܒܒ ܚܒܪ̈ܢܐ ܝܗܘܐ ܪܒܐ ܪܒܐ ܝܩܘܪܐ ܒܘܬ ܚܘܒܐ. ܐܝܢܐ ܗܘ ܚܘܒܐ ܕܕܘܢܝܐ ܒܥܝܐ ܝܠܗ ܙܒܢܐ ܠܗ ܩܐ ܕܝܘܟܘܢ ܒܐܘܪܚܐ ܕܙܡܪ̈ܝܬܐ ܘܛܠܝܬܐ ܘܫܘܠܚܘܝܬܐ ܕܩܕ ܫܡܥܡ ܝܬܘܢ ܚܘܒܐ ܥܠ TV، ܝܠܗ ܚܕ ܨܠܡܢܬܐ، it's a fantasy. It's an illusion. ܝܠܗ ܚܕ ܚܠܡܐ، ܬܢܚ، ܡܚܠܛܢܐ. ܒܚܫܒܐ ܬܡܠ ܐܝܢܐ ܠܐ ܝܠܗ. ܝܠܗ ܚܕ ܚܠܡܐ ܡܚܠܛܢܐ. ܐܗܐ ܝܠܗ ܗܘ ܡܢܕܝ ܕܕܘܢܝܐ ܒܪܚܫܐ ܝܠܗ ܒܬܪܗ. ܩܕ ܥܕܢܐ ܚܕ ܡܢܝܗܝ ܓܫܘܩܐ ܝܢܐ ܐܚܪܢܐ ܣܩܝܕ ܠܗܘܢ ܡܢܗ، ܠܐ ܝܠܗ ܒܫܘܪܐ ܐܚܪܢܐ ܩܐ ܐܢܫ̈ܐ ܪܒܐ ܚܘܒܐ ܙܒܢ، ܚܪܐ ܒܣ ܒܬ ܡܚܝ ܠܗ، ܚܕ ܐܚܪܬܐ ܒܬ ܡܝܬܝ ܠܗ. ܐܝܢ ܕܐ ܒܬ ܚܠܒܝ ܠܗ ܗܠ ܐܡܨܝ ܚܘܒܐ ܙܒܢܝ ܠܗ، ܐܝܢ ܕܐ ܒܬ ܩܛܠܝ ܠܗ، ܚܕ ܐܚܪܬܐ ܒܬ ܡܝܬܝ. ܒܬܪܗ ܒܬܪܗ ܝܕܥ ܠܗ. ܠܐ ܝܢܐ ܒܨܒܥܐ. ܣܒܒ ܐܝܬܠܗܘܢ ܚܕ illusion، ܐܝܬܠܗܘܢ ܚܕ ܚܠܡܐ ܕܓܠܢܐ، ܩܕ ܩܬܗ ܕܓܘܠܐ ܝܠܗ، ܘܠܒܘܠܐ ܝܠܗ ܥܠ ܚܕ ܕܘܟܬܐ ܩܕ ܨܠܡܘܢܐ ܝܢܐ ܒܬ ܗܘܝ ܚܕܝܐ. ܐܝܢܐ ܬܡܐ ܗܝܟ ܡܢܕܝ ܠܝܬ، ܐܠܐ ܒܛܠܬܐ. ܓܫܩܘܢ ܥܠ ܙܡܪ̈ܝܬܐ، ܚܘܫܘܢ ܥܠ سينما ܘܓܫܩܘܢ ܥܠ ܕܐܟܝ ܡܚܘܒܐ ܝܢܐ ܚܕ ܐܘܪܙܐ ܢܩܒܐ، ܐܕܝܐ ܐܘܪܙܐ ܐܘܪܙܐ ܘܠܐ ܝܘܢ ܒܝܕܥܝܐ، ܚܕ ܒܒܐ ܩܐ ܒܪܘܢܐ، ܝܡܐ ܩܐ ܒܪܬܘܗ. ܚܙܝܡܘܢ ܡܘܕܝ ܛܠܝܬ̈ܐ ܟܬܝܒܐ ܝܢܐ ܩܕ ܡܬܗܓܓܝ ܠܗ ܠܒܘܟܘܢ ܩܕ ܚܕܟܐ ܒܟܝܬܘܢ ܘܚܕܟܐ ܡܚܒܝܬܘܢ. ܘܟܠܗ ܐܢܐ ܡܘܚܒ̈ܝ، ܝܠܗ ܚܕ ܚܘܒܐ ܨܘܠܡܢܐ ܩܕ ܒܪܚܫܐ ܝܠܗ ܒܬ ܡܛܐ ܥܠ ܚܕ ܕܘܟܬܐ ܡܚܠܛܢܬܐ. ܐܝܢܐ ܐܢܫ̈ܐ ܕܐܗܐ ܕܘܢܝܐ ܛܥܘܝܐ ܝܢܐ ܒܬܪ ܕܗܘ ܚܘܒܐ ܐܚܪܝܐ، right? That ultimate love. ܐܢܐ ܡܢ ܟܠܗ ܠܒܝ ܗܡܘܢܐ ܝܘܢ. ܒܫܡܥܐ ܝܘܢ ܥܠ ܚܟܝܡ̈ܐ ܥܠ TV، ܦܝܠܣܘܦܝ̈ܐ ܩܕ ܗܡܙܘܡܐ ܝܢܐ ܒܘܬ ܚܘܒܐ. ܒܫܡܥܐ ܝܘܢ ܥܠ ܙܡܪ̈ܐ ܒܙܡܪܐ ܝܢܐ ܙܡܪ̈ܝܬܐ ܒܘܬ ܚܘܒܐ. ܟܬܒܐ ܒܙܒܢܐ ܝܢܐ ܩܕ ܩܪܝ ܡܘܕܝ ܓܪܐ ܡܚܒܢ ܓܘܪܝ، ܕܝܠܗ ܩܪܝ ܟܬܒܐ. ܡܘܕܝ ܓܪܐ ܡܚܒܢ ܒܟܬܝ، ܕܝܠܗ ܩܪܝ ܟܬܒܐ. ܚܕ ܟܬܒܐ ܐܝܬܢ ܫܡܗ ܝܠܗ ܓܘܪܝ ܝܠܗ ܡܢ moon ܐܬܝܐ ܝܠܗ، ܡܢ ܣܗܪܐ ܐܬܝܐ ܝܠܗ. ܝܥܢܝ ܐܚܟܝ ܦܪܝܫܚ ܡܘܕܝ ܝܠܗ، ܠܐ ܝܘܚ ܒܕܒܩܐ ܡܘܕܝ ܝܠܗ. ܕܝܠܗ ܩܪܝ ܚܙܢ ܡܘܕܝ ܓܪܐ ܡܚܒܢ ܐܗܐ ܓܘܪܝ ܩܕ ܝܠܗ ܐܬܝܐ ܡܢ ܚܕ ܕܘܢܝܐ ܐܚܪܬܐ. ܐܢ ܪܒܐ ܗܫܝܪ ܗܘܝܬܘܢ ܒܬ ܚܙܝܬܘܢ ܗܘ ܚܘܒܐ ܕܩܕ ܒܥܝܐ ܝܠܗ ܕܘܢܝܐ ܩܕ ܝܘܟܘܢ ܙܒܢܐ ܠܗ ܘܡܠܕܝܐ ܠܘܟܘܢ ܒܝܗ، ܝܠܗ ܓܘ ܚܕ ܐܢܫܐ ܕܩܕ ܠܐ ܝܠܗ ܓܘ ܒܝܬܘܟ، ܝܠܗ ܒܕܪ ܡܢ ܒܝܬܘܟ. ܚܕ ܓܪܐ ܒܥܒܕܢܐ ܩܕ ܚܘܒܐ ܕܝܘܟ ܓܘ ܒܝܬܘܟ ܒܨܪ، ܐܝܢܐ ܚܘܒܘܟ ܒܘܫ ܙܝܕ ܥܠ ܚܕ ܐܢܫܐ ܕܩܕ ܝܠܗ ܒܕܪ ܡܢ ܚܝܘܬܘܟ. ܫܪܘܝܐ ܕܐܢܬ ܩܐ ܕܐܢܝ ܒܘܫ ܙܘܕܐ ܡܚܘܒܐ ܡܢ ܒܝܬ ܕܝܢܘܟ. ܒܬ ܐܙܠܬ ܒܬ ܡܚܬ ܡܐܟܘܠܬܐ ܕܝܠܘܟ ܩܕ ܐܙܠܬ ܙܒܢܬ ܠܗܘܢ ܐܢܝ ܡܢܕܝܢ̈ܐ ܕܗܘ ܦܪܨܘܦܐ ܐܝܬ ܠܗ ܝܢ ܐܝܬ ܠܗ، ܩܕ ܕܡܬ ܥܠܗ. ܡܢ ܓܒܐ ܕܡܠܦܐ ܠܘܟ ܡܘܕܝ ܓܪܐ ܡܚܒܬ ܠܗ ܒܟܬܘܟ ܝܢ ܓܘܪܘܟ ܝܢ ܝܠܘܟ ܪܒܐ، ܡܠܘܦܘܟ ܝܠܗ ܚܘܫ ܒܬܪ ܕܐܗܐ ܚܘܒܐ ܥܠܕܝܢܐ، ܐܗܐ ܨܠܡܐ ܥܠܕܝܢܐ، ܩܕ ܢܝܚܐ ܢܝܚܐ ܒܘܫ ܙܘܕܐ ܬܡܐ ܡܚܒܬ ܘܒܘܫ ܚܕܟܐ ܓܘ ܒܝܬܘܟ ܡܚܒܬ. ܘܐܢ ܚܘܫܟ ܕܠܐ ܐܬܝ ܠܗ ܚܪܒ ܣܒܒ ܡܚܬ ܒܬ ܦܠܛܬ ܡܢ ܒܝܬܐ، ܒܬ ܬܢܬ ܐܢܐ ܒܣ ܐܚܪܢܐ ܠܐ ܡܨܢ ܩܒܠܢ. Right? ܘܕܘܢܝܐ ܡܠܘܦܐ ܝܠܗ ܩܐ ܕܝܢ ܐܗܐ ܚܠܡܐ، ܩܕ ܚܘܒܐ ܝܠܗ ܗܘ ܡܢܕܝ ܕܐܢܐ ܒܬ ܩܒܠܢ ܡܢܘܟ. ܐܗܐ ܝܠܗ ܐܘܪܚܐ ܕܕܘܢܝܐ. ܕܘܢܝܐ ܡܠܘܦܐ ܝܠܗ ܩܐ ܕܝܘܟ ܐܗܐ ܚܠܡܐ ܕܘܓܠܢܐ، ܩܕ ܚܘܒܐ ܝܠܗ ܗܘ ܡܢܕܝ ܕܐܢܬ ܒܬ ܩܒܠܬ. ܚܙܝ، ܐܢܬ ܒܝܗܒܬ ܗܘ ܐܢܫܐ ܩܐ ܕܝܘܟ ܚܕ ܡܢܕܝ ܒܝܗܒܠ ܩܕ ܐܢܬ ܡܚܒܬ. ܐܝܢܐ ܡܫܝܚܐ ܡܠܘܦܐ ܝܠܗ ܚܘܒܐ ܝܠܗ ܗܘ ܡܢܕܝ ܕܐܢܬ ܒܬ ܝܗܒܬ، ܠܐ ܩܒܠܬ. ܦܪܩܘ ܐܝܐ ܝܠܗ. ܕܘܢܝܐ ܒܐܡܪܐ ܝܠܗ ܚܘܒܐ ܝܠܗ is what I get. ܡܫܝܚܐ ܒܐܡܪܐ ܝܠܗ ܚܘܒܐ ܝܠܗ is what you give. ܘܬܢܢܘܟܘܢ، ܚܘܒܐ ܕܕܘܢܝܐ ܝܠܗ conditional. ܠܐ ܝܠܗ ܡܐ ܚܘܒܐ ܕܡܫܝܚܐ unconditional. ܐܝܬ ܠܗ condition. ܠܐ ܒܕܪܩܘܒܠ ܕܡܫܝܚܐ، ܠܐ. ܣܒܒ ܐܗܐ ܝܠܗ ܚܘܒܐ ܕܣܛܢܐ. ܣܛܢܐ ܒܐܬܝܐ ܝܠܗ ܒܐܡܪܐ ܡܫܝܚܐ ܒܐܡܪܐ unconditional، ܠܐ ܦܘܣܩܢܐ، ܐܢܐ condition ܒܬ ܡܬܢ ܥܠ ܚܘܒܐ. ܐܢ ܝܗܒܬ ܠܝ ܗܘ ܡܢܕܝ ܕܐܢܐ ܒܥܝܢ ܒܬ ܡܚܒܢܘܟ. ܐܢ ܠܐ ܝܗܒܬ ܠܝ ܗܘ ܡܢܕܝ ܕܐܢܐ ܒܥܝܢ ܠܐ ܡܚܒܢܘܟ. ܐܗܐ ܝܠܗ ܕܘܢܝܐ. ܚܘܒܐ ܕܕܘܢܝܐ ܠܐ ܝܠܗ ܦܚܠܢܐ. ܚܙܝ، ܐܗܐ ܡܢܕܝ ܪܒܐ ܥܒܕܬ ܠܝ ܓܘ ܒܝܬܐ، ܘܙܝܬ ܒܚܪܒܐ. ܣܒܒ ܠܐ ܡܦܚܠܢܟ. ܐܢܬ ܗܕܟܐ ܙܒܠܐ ܡܢ ܒܝܬܐ ܠܐ ܦܠܛܬ ܠܗ، ܠܐ ܡܒܕܝܐ ܫܘܫܐ ܠܐ ܬܡܙܬ ܠܗܘܢ، ܠܐ ܡܒܕܝܐ ܐܝܠܢܐ ܠܐ ܡܟܪܬ ܠܗܘܢ، ܚܙܝ ܡܣܠܐ ܒܚܪܒܐ، ܓܪ divorce ܥܒܕܚ. ܣܒܒ ܠܝܬ ܝܗܒܐ ܗܘ ܡܢܕܝ ܕܐܢܐ ܒܥܝܢ. ܐܗܐ ܝܠܗ ܐܘܪܚܐ ܕܕܘܢܝܐ. ܘܐܢ ܠܐ ܝܗܒܬ ܠܗ ܗܘ ܡܢܕܝ ܕܐܢܐ ܒܥܝܢ، ܠܐ ܝܘܢ ܒܥܝܐ ܗܘܬ ܝܢ ܗܘܝܬ ܓܘ ܚܝܘܬܝ. I don't want you. ܣܒܒ ܠܐ ܦܚܠܢܘܟ. ܣܒܒ ܒܨܘܪܐ، I don't care. ܗܘܢ ܡܢ ܚܕܟܡܐ ܐܢܫ̈ܐ ܗܕܟܐ ܒܨܘܪ̈ܐ، ܙܒܘܢ̈ܐ. ܚܘܒܐ ܕܕܘܢܝܐ ܡܘܚܒ̈ܝ، ܕܘܟܬܐ ܠܝܬ ܠܗ ܩܐ ܚܠܛܐ. ܐܢ ܚܠܛ ܠܗ ܚܕ ܐܢܫܐ، ܟܡܐ ܡܨܝܬ ܐܢܬ ܦܠܛܬ ܡܢ ܕܗܝ relationship ܘܫܒܩܬ ܠܗ. ܡܢ ܚܕ ܝܠܐ ܓܝܠ، ܥܕܢܐ ܝܘܚ ܗܘܐ ܓܘ Bible study، ܟܐ ܒܩܪܢ ܗܘܐ ܫܢ̈ܐ ܕܥܒܪ، ܬܢܝ ܗܘܐ ܐܢܐ ܐܕܝܐ ܚܒܪܬܐ ܕ25 ܐܝܬܠܝ. ܡܘܕܝ ܗܘܐ ܠܗ 25 ܚܒܪ̈ܝܬܐ ܐܝܬܠܘܟ؟ ܐܡܪܐ ܐܢ ܥܕܢܬܐ ܕܐܢܐ ܚܕ ܡܢܕܝ ܒܥܝܢ، ܠܐ ܝܢܐ ܒܥܒܕܗ، ܐܢܐ ܚܘܒ، ܩܡܘܕܝ ܥܕܢܝ ܡܬܢ ܥܠ ܕܐܢܝ ܐܢܫ̈ܐ؟ ܕܝܠܐ number 2، ܕܝܠܐ number 3، ܕܝܠܐ number 4. Bye bye، ܐܡܪܐ I'm gone baby، ܩܐ ܕܝܝ ܐܡܝܪܗ. ܐܡܝܪܝ ܡܘ؟ I'm gone baby. ܝܥܢܝ ܐܢܐ ܚܫ ܠܝ ܐܚܪܢܐ. ܣܒܒ ܐܢܐ ܠܝܬ ܠܝ ܣܘܕܐ ܕܦܚܠܢ ܩܐ ܚܕ ܐܢܫܐ ܕܠܐ ܥܒܕ ܗܘ ܡܢܕܝ ܕܐܢܐ ܒܥܝܢ. ܒܣ ܚܘܒܐ ܕܐܗܐ ܕܘܢܝܐ ܠܐ ܝܠܗ ܡܚܕܐ ܕܡܫܝܚܐ، ܠܐ ܦܚܠ. ܚܘܒܐ ܕܐܗܐ ܕܘܢܝܐ ܐܝܬ ܠܗ condition، ܐܢ ܐܢܬ ܥܒܕܬ ܐܢܐ ܒܬ ܥܒܕܢ، ܐܢ ܠܐ ܥܒܕܬ ܘܙܝܬ ܩܘܪܝ ܝܠܗ. ܘܚܘܒܐ ܕܐܗܐ ܕܘܢܝܐ ܡܢ ܓܒܐ ܕܗܘܐ ܕܘܟܢܐ ܕܓܢܗ، ܝܠܗ ܓܫܩܢܐ ܥܠ ܓܢܗ، self-centered. ܐܚܟܝ ܩܐ ܕܝܝ ܘܒܘܬ ܕܝܝ، ܡܚܕܢܐ ܬܠܡܝ̈ܕܐ. ܩܐ ܕܝܝ ܡܘ ܒܬ ܡܛܐ. It is self-centered. ܘܡܐܟܘܠܬܐ ܝܠܗ ܓܢܘܟ. It feeds on its own need. ܝܠܗ ܕܪܩܘܒܠ ܕܗܘ ܡܢܕܝ ܕܐܠܗܐ ܡܠܘܦ ܠܗ ܩܬܢ. ܚܕܒܫܒܐ ܕܒܐܬܝܐ ܝܠܗ ܒܬ ܓܫܩܚ ܚܕ ܛܘܦܣܐ ܥܠ ܕܐܗܐ ܚܘܒܐ ܕܕܘܢܝܐ، ܩܕ ܡܪܢ ܝܫܘܥ ܡܫܝܚܐ ܡܠܦ ܠܢ ܓܘ ܡܬܝ 18. ܒܬ ܚܙܚ ܥܠ ܚܘܒܐ ܕܕܘܢܝܐ ܡܘܓܪܐ ܦܪܝܫܐ ܝܠܗ ܡܢ ܚܘܒܐ ܕܐܠܗܐ. ܒܣ ܡܫܝܚܐ ܡܘܚܒ̈ܝ، ܩܐ ܕܝܢ ܡܠܘܦܐ ܝܠܗ ܚܘܒܗ، ܩܕ ܝܠܗ ܦܚܠܢܐ، ܠܐ ܦܘܣܩܢܐ، unconditional، ܘܝܠܗ self-sacrificing، ܕܘܟܢܐ ܕܓܢܗ. ܐܝܢܐ ܚܘܒܐ ܕܕܘܢܝܐ ܕܘܙ opposite ܕܐܗܐ ܕܘܢܝܐ، ܕܐܗܐ ܡܫܝܚܐ. ܩܕ ܫܡܥܘܢ ܟܐ ܗܘܐ ܒܐܬܝܐ ܝܠܗ ܓܘ ܡܬܝ 18 ܩܕ ܩܪܚ ܠܗ ܚܕܒܫܒܐ ܒܐܬܝܐ ܝܠܗ، ܐܡܪ ܠܗ، ܚܕ ܟܐ ܣܦܘܪ ܚܙܢ ܩܐ ܐܚܘܢܝ ܫܒܥܐ ܓܗ̈ܐ ܦܚܠܢ، is that okay? ܫܒܥܐ ܪܒܐ ܝܠܗ. ܝܥܢܝ ܐܚܪܢܐ ܬܡܢܝܐ ܗܘܐ ܠܗ، ܣܝܡܐ ܐܚܪ، ܝܠܐ ܒܫܝܢܐ ܐܬܐ ܠܘܟ. ܚܪܐ ܒܣܐ. ܬܡܐ ܝܠܗ ܩܕ ܡܫܝܚܐ ܩܐ ܕܝܢ ܒܬ ܡܠܦ، ܝܥܢܝ ܡܘ؟ ܚܘܒܐ ܕܡܫܝܚܐ ܡܘܕܝ ܦܘܪܫܢܐ ܐܝܬ ܠܗ ܡܢ ܚܘܒܐ ܕܕܘܢܝܐ. ܐܝܬ ܠܝ ܗܝܒܝ ܩܕ ܗܘܝܬܘܢ ܥܡܢ ܓܘ ܚܕܒܫܒܐ ܕܒܐܬܝܐ ܝܠܗ. ܡܟܝܦܚ ܪܫܢ ܒܨܠܘܬܐ. ܐܠܗܐ ܒܒܐ، ܒܝܕܥܝܐ ܝܘܚ ܩܕ ܐܗܐ ܕܘܢܝܐ ܩܐ ܕܝܢ ܡܠܘܦܐ ܝܠܗ ܒܥܝܚ ܩܐ ܓܢܢ ܒܘܫ ܙܘܕܐ ܡܢܘܟ، ܠܐ ܦܚܠܚ ܚܕ ܠܗܘ ܐܚܪܢܐ، ܘܐܙܠܚ ܒܬܪ ܕܗܘ ܡܢܕܝ ܕܠܐ ܝܠܗ ܕܘܙ، ܝܠܗ ܦܬܝܠܐ. ܐܝܢܐ ܐܢܬ ܝܐ ܡܪܢ ܡܠܘܦܢ ܝܘܬ ܗܘܚ ܦܚܘܠܐ ܘܓܫܘܩܐ ܥܠܘܟ ܝܐ ܡܪܢ، ܘܗܘ ܥܒܕܚ ܗܘ ܡܢܕܝ ܕܐܢܬ ܡܘܠܦܢ ܝܘܬ. ܒܣ ܝܐ ܡܪܢ، ܕܐܟܝ ܕܝܘܬ ܓܘܢ ܘܒܚܝܐ ܓܘ ܕܝܢ، ܗܘܝܐ ܡܪܥܫܬ ܠܢ، ܡܓܘܓܬ ܠܢ، ܡܫܫܬ ܠܢ، ܩܕ ܐܚܢܢ ܙܐ ܡܚܒܚ ܕܐܟܝ ܕܐܢܬ ܡܘܚܒ ܠܘܟ. ܐܚܢܢ ܙܐ ܗܘܚ ܕܡܝܢܐ ܥܠ ܡܪܢ ܝܫܘܥ ܡܫܝܚܐ، ܩܕ ܗܘ ܦܐܫ ܚܩܝܪܐ. ܣܒܒ ܐܢܝ ܟܠܗ ܨܠܝܚ ܒܫܡܐ ܕܗܘ ܫܡܥܬ ܠܢ ܘܓܘܒܬ ܠܢ. ܐܡܝܢ.